সঙ্গীত এমতি গোটে কলা তাকে সবুলে মানব জীবন সাগে জড়ি দিয়েছে যেতবে লে শিকার করুলে কি প্রস্তর যুগের লে কি আুগরে লে সে যেতবে শিকারটে পাইগলে সেতবে সে আনন্দে কুড়ি উঠুলে আস কুড়ি বা ভিতরে তাঁকর গোটে যে স্বত গোটে কিছু ধ্বনি বাহারি আসিছিল সেটা কিছু লোক বেশি আমরা যে আমি এমনি তাহলে এম করি ধ্বনি ଏମିତି ପ୍ରକାରରେ ଆମେ କହୁ ଯେ ସଙ୍ଗୀତ କଳାର ସୃଷ୍ଟିଟା ଆମ ମାନବ ଜୀବନର ବିକାଶ ସାଙ୍ଗରେ ଜଡ଼ିତ ତେଣୁ ନିଶ୍ଚିତ ଭାବରେ ଗୋଟେ ଏତେ ଆମେ ମଣିଷ ଏତେ ସରସହୀନ ସରସ ଭାବେ ନାହିଁ କି ଲୋକଙ୍କ ମାନଙ୍କ ଭିତରେ ଗୋଟେ ଯେଉଁ ଭଲ ପାଇବା ହେଉ ପ୍ରେମ ଭାବ ହେଉ କି ଲୋକମାନଙ୍କ ଭିତରେ ଭଗବତ ବିଶ୍ୱାସ ହେଉ ଏସବୁ କଥା ମୂଳରେ ଗୋଟେ ଯେଉଁ କହନ୍ତି ନମନୀୟ ଭାବନା ମଣିଷ ଜୀବନକୁ ଆସିବା ଉଚିତ ଏବଂ ସେସବୁ ଭାବନା ଆଣିବାକୁ ହେଲେ ସଙ୍ଗୀତ ଭଳି ଗୋଟିଏ କଳାର ଆବଶ୍ୟକତା ଥିଲା ଆମେ ଖାଲି ସଙ୍ଗୀତକୁ ସିନା ମନୋରଞ୍ଜନର ଗୋଟେ ମାଧ୍ୟମ ବୋଲି ଏବେ ଧରି ନେଉଛୁ ତାହା ତ ସେମିତି ନଥିଲା ସଙ୍ଗୀତ ଥିଲା ଗୋଟେ ସାଧନାର ବିଷୟ ଆମେ କହୁ କ'ଣ ନା ପାଠ ପଢ଼ିବା ଖେଳ ଖେଳିବା କିନ୍ତୁ ଗୀତ ସାଧନା କରିବା ସାଧନା ଶବ୍ଦଟା ଯେଉଁ विषयवस्तु स्तर अनेक उच्च अलगा स्वतंत्र सि गए स्वतन्त्र श्रेणीको चाहिँ सङ्गीतकला ठिक सही तानव जीवनको ठीक दिग्दर्शन दबारे त भित्र गए जीवन र मूल्यबोध एवं अधिक दिन बञ्चार जो मोह एसबु बढैबार निश्चित संगीतर भूमिका जथेष्ट अच्छ ਕਪਨ ਬਸਾਨੇ ਉਹ ਬਾਨੇ ਜਗਰ ବର୍ତ୍ତମାନ ଯେଉଁମାନଙ୍କୁ ସବୁ ଦେଖୁଛୁ ଭାରତର ଭାରତର କାହିଁକି ବିଶ୍ୱର ବି ଅନେକ ଥାଆନ୍ତି ଯେଉଁମାନେ ଆମକୁ ଆମ ସଙ୍ଗୀତ ନୃତ୍ୟ କ୍ଷେତ୍ରରେ ଆମ ଦେଶରେ ବିଶେଷ କରି ମୁଁ ତ ଜଣେ ଶିକ୍ଷକ ହିସାବରେ ଲକ୍ଷ୍ୟ କରେ ଯେ ଅନେକ ବ୍ୟକ୍ତିବିଶେଷ ଆସିଛନ୍ତି ତାଙ୍କର ପୃଷ୍ଠଭୂମିଟାରେ ବେଶ ସମୃଦ୍ଧ ଥାଏ ଇନ୍ ଦି ସେନ୍ସ ଯେ କାହାର ବଂଶରେ ସଙ୍ଗୀତ ଥିବ କି ତାଙ୍କର ଜମିଦାର ହୋଇଥିବେ କି ବଡ଼ ଲୋକ ହେଇଥିବେ ବିତ୍ତଶାଳୀ ହୋଇଥିବେ ଏମିତି କିଛି ପରିବେଶ ବି ସୃଷ୍ଟି କରେ ଏବଂ ସହଯୋଗ କରେ ଜଣେ ସଫଳ ସଙ୍ଗୀତଜ୍ଞ ବା ସଫଳ କଳାକାରଟା ସୃଷ୍ଟି କରିବାକୁ ସେମିତି ଯେ ସବୁ କଳାକାର ସେମିତି ହେଇକି ଆସୁଛନ୍ତି ତାହା ବି ନୁହେଁ ଏମିତି ବି କଳାକାର ଆସୁଛନ୍ତି ତାଙ୍କର ପଶ୍ଚାତ୍ପଟା ଏକଦମ କ'ଣ ନାହିଁ କ'ଣ ଥିବ ଯେମିତି କହନ୍ତି ପଙ୍କରୁ ପଦ୍ମ ଫୁଟି ଆସିଲା ଭଳିଆ ଏମିତି ବି କଳାକାର ଆମ ଦେଶରେ ଅଛନ୍ତି ଏବଂ ସେମିତି ମୁଁ ବ୍ୟକ୍ତିଗତ କ୍ଷେତ୍ରରେ ମୋ ବିଷୟରେ ମୁଁ ସେୟା କହିପାରେ ସେ ପଙ୍କନ ହେଉ କି ପଦ୍ମନ ହେଉ ଏମିତି ଯେ ମୋର ବ୍ୟାକ୍ଗ୍ରାଉଣ୍ଡ ବା ମୋ ପୃଷ୍ଠଭୂମିଟା ଏମିତି କଳାପ୍ରିୟ କି ଅତ୍ୟନ୍ତ କଳାରେ ଆମେ ପରିପୂର୍ଣ୍ଣ ଥିଲେ ଆମେ ପାରିବାରୁ ଖୁବ୍ ସାମାନ୍ୟ କାରଣ ଆମେ ଯେତେବେଳେ ପିଲାଙ୍କୁ ପାଠ ପଢ଼ୁ କହୁ ଯେ ସଙ୍ଗୀତ କଳା ଗୋଟେ ସଂସ୍କାରର କଳା କିଏ ନା କିଏ କେଉଁଠି କେଉଁ ପିଢ଼ିରେ ବଂଶରେ କିଏ ଗାଇଥିବ ବଜାଇଥିବ ନାଚିଥିବ ନାଟକ କରିଥିବ କିଏ ଲେଖିଥିବ କି ଯାହା କିଛି କରିଥିବ କାଳକ୍ରମେ କାଳକ୍ରମେ ସେ କେଉଁଠୁ କେଉଁଠୁ ସେ ସ୍ରୋତର ପ୍ରଭାବଟା ଆସି ଆସିକିରି ଜଣଙ୍କ ପାଖରେ ହୁଏ ତ ସେଇଟା ଯେତେ ଦାନା ବାନ୍ଧିଯାଏ ସେମିତି ହୁଏ ତ ମୁଁ ଭାବେ ସେଇଆ କାରଣ ମୋର ଜନ୍ମଟା ମାନେ ମୁଁ ଓଡ଼ିଶୀ ସଙ୍ଗୀତଜ୍ଞ ମୁଁ ଯଦି ବି ଆଜି ବି ଗୋଟିଏ କଥା ସତ କହିବି ଆଜି ବି ଆଜି ଦିନରେ ମୋ ଏରିଆରେ ଓଡ଼ିଶୀ ଶବ୍ଦଟାକୁ କେହି ଠିକ୍ କରି କହୁଥିବେ ବୋଲି ସିଓର ନୁହଁ କିଏ ଓଡ଼ଶ କହୁଥିବ କିଏ ଓଡ଼ିଶୀ କହୁଥିବ ଇତ୍ୟାଦି ଇତ୍ୟାଦି ହେଉଥିବ ମୋ ଗାଁରେ ତେଣୁ ତଥାପି ମୁଁ ଗର୍ବିତ ଯେ ମୁଁ ଗୋଟିଏ ଏମିତି ପରିବେଶରୁ ଆସିକିରି ଓଡ଼ିଶୀ ସଙ୍ଗୀତରେ ନିଜ ପାଇଁ ଗୋଟିଏ ସ୍ଥାନଟି ବାଛିପାରିଲି ଏବଂ ଓଡ଼ିଶୀ ସଙ୍ଗୀତ ପାଇଁ ନାଁ କଲି ମୋର ବି ନିଜେ ବି ଅର୍ଥ ଯଶ ସବୁକିଛି ମୋତେ ମିଳିଲା କେବଳ ଓଡ଼ିଶୀ ସଙ୍ଗୀତ ପାଇଁ ତେଣୁ ଯାହା କହୁଥିଲି ଯେ ଗାଁଟା ହେଲା କେଉଁଠି ନା ବାଲେଶ୍ୱର ଜିଲ୍ଲା ପୁରା ପଶ୍ଚିମବଙ୍ଗର ସୀମାନ୍ତରେ ହେବ ଏବଂ ସେଇଟା ଯେଉଁ ଭୋଗରାଇ ନିର୍ବାଚନ ମଣ୍ଡଳୀ ଯେଉଁଟାକି ଓଡ଼ିଶାର ପୂର୍ବ ଏବଂ ଉତ୍ତର କୋଣରେ तेहु साँटी नानपुर तगजप्र लेखा हे कान्पुर कानपुर नाँडे बेसी फेमस तेसपुर गाँसे भोगरै जाला भोगरै थान मलेश्वर एवं एम बेस बङ्ला प्रभावित संस्कृति थाउ आम पहिादिन जाइ मि म बङ्ला लेखि पढिया बन्दै हुन्छ सीमै आम

সমসে নিজ নিজ দায়িত্ব কৰোঁ আমি যে আজিকালি আম ছ কেমি ক' হ'ব জন্ম হ'ব আমি ভাবি চালিছোঁ সেই সব আম সময় কিন্তু মোৰ সময়ৰ সমসাময় প্ৰায় ব্যক্তিবিশেষ ঘটি নুশু তথাপি গোটেই গোটেই পৰিস্থিতি আছে কেতিবাৰে কি ক' হৈ যি বা সুযোগ আছে মোৰ পাখে আছে নাই বুলি মই কয়ি নাই কিন্তু সৰ্বসাধাৰণেৰে মোৰ গোটেই মজাৰে মজু কৈছি যেতিবলে আমাৰ পাঠ পঢ়াৰে তৃতীয় শ্ৰেণী গোটেই ঘা ঘাটি ପଞ୍ଚମ ଶ୍ରେଣୀ ଗୋଟିଏ ଘାଟି ସପ୍ତମ ଏବଂ ଏକାଦଶ ତୃତୀୟ ଶ୍ରେଣୀ ହୋଇଗଲେ ସାର୍ମାନେ ନିହାତି ପଚାରିବେ ବଡ଼ ହେଲେ କ'ଣ କରିବ ମୋର ଉତ୍ତର ମୁଁ ବଡ଼ ହେଲେ ଏହି ସ୍କୁଲରେ ମାଷ୍ଟର ହେବି ଏଇ ଉତ୍ତର ମୋର ପଞ୍ଚମ ଶ୍ରେଣୀରେ ବି ଥିଲା ଯେତେବେଳେ ମାଇନର୍ ସ୍କୁଲକୁ ଗଲି ପୁଣି ମାଇନର୍ ସ୍କୁଲରେ ମାଷ୍ଟର ହେବି ବୋଲି କହିଲି ତା'ପରେ ହାଇସ୍କୁଲକୁ ଚାଲିଗଲି ହାଇ ସ୍କୁଲରେ ବି ସେଇ ପ୍ରଶ୍ନ ମୁଁ ଏହି ହାଇସ୍କୁଲରେ ମାଷ୍ଟର ହେବି ତା'ପରେ ମାଟ୍ରିକ୍ ସାରିକିରି ଆସିଲି ପ୍ଲସ୍ ଟୁ ପଢ଼ିବାକୁ ଦିନକୃଷ୍ଣ କଲେଜ ଜଳେଶ୍ୱରରେ সেইটো প্ৰিন্সিপাল আছে দিনে পচাৰিদে কি ক'ৰ স্বভাৱ মু উঠি পঢ়িলি মই চিধা কৈ দিলে মই এই কলেজৰ সংস্কৃতিৰ লেকচৰাৰ হেৰি তোমাৰ এমি গোটেই গোটেই প্ৰস্তুতি হুইতো মনৰে মনৰে থাক কিছু কিছু পৰিৱেশ আৰু সুযোগ কাৰণ কিন্তু অল্টিমেটলি পাঠ পঢ়া মোৰ বন্দ হৈছিল সংগীতকু চালি আছিল সেই গোটেই অলগা বিষয়ৰ কথা কিন্তু সংগীত কথা এটা কোৱা যাব নিশ্চিতভাৱে মই ক'লি যে গোটেই সংস্কাৰ কেৰম হৈ থাকে আৰু আম পাৰিবাৰি সেয়া যা মই যা শুনি ମୋ ବଡ଼ ବାପା ସେସବୁ ନାଟକରେ ଶଙ୍ଖାସୁର ଇତ୍ୟାଦି ଅସୁର ଦାୟିତ୍ୱର କ'ଣ ସବୁ ରୋଲ କରୁଥିଲେ ମୋ ବାପା ପଖୋଜ ବୋଲି ଜାଣିଥିଲେ ଗୀତ ବି ଗାଉଥିଲେ ମୋ ବଡ଼ ଭାଇ ଥିଲେ ଅଛନ୍ତି ସିଏ ବି ସିଏ ଏକଦମ ନାଟକର ଯେତେ ସେ ଡାକୁ ସଇତାର ସର୍ଦ୍ଦାର ଏଇଗୁଡ଼ା ସବୁ ତାଙ୍କର ସବୁ ରୋଲ ମିଳୁଥିଲା ତାଙ୍କୁ ତେଣୁ ଏସବୁ କଳା ଥିଲା ଆଉ ଘରେ ହାରମୋନିୟମ୍ ଥିଲା ବାଜା ବି ଥିଲା ତେଣୁ ହାରମୋନିୟମ୍ ବଜେଇ ଶିଖିବାଟା ମୁଁ ପ୍ରାୟ ତୃତୀୟ ଚତୁର୍ଥ ଶ୍ରେଣୀରୁ ଆରମ୍ଭ ହେଇଯାଇଥିଲା মানে এত অভ্যাস হয়ে যাই রেডিওরে গীত বাজুত মিশিয়ে হারমোনি বজায় তেমন স্কুলের বি সেই আসি আসলে হারমোনিম বজাইলা বা প্রেয়ার হো ভাল মন্দীত যে গাইলে আমি হারমোনি বজাইল তেমনি ইয়ে গোটি গোটি নিশ্চিত ভাবে সুযোগ পরিয়েসন কুয়া পারে। কালক্রমে গীত বহ কম বয়স রু গীত লেখা কবিতা লেখা এই সব কলা লা কিন্তু প্রত্যক্ষ ভাবে যে ওড়িশী সঙ্গীত শেখা হব ଏଇଟା କଦାପି ଜୀବନରେ ଭାବନାରେ ନଥିଲା ଭାବନାରେ ଆସିବାର ସମ୍ଭାବନା ନଥିଲା ହୁଏତ ମୁଁ ହାର ମରିଯାଉଥିଲି ଗାଁରେ ଯାଏ ତାର ମାଷ୍ଟର ହୋଇଥାନ୍ତି କାହିଁକିନା ଗାଁ ଭିତରେ ହିଁ ରହିବା ତାହାରି ଭିତରେ ଯାହା ହେବ କିନ୍ତୁ ସେ ଯେଉଁ ପାଠ ପଢ଼ିବା ଭିତରେ ମୋର ବାପାଙ୍କର ଗୋଟେ ଆକ୍ସିଡେଣ୍ଟ ହେଇଥିଲା ବଡ଼ ଧରଣର ଗୋଟେ ଗୋଡ଼ ଚାଲିଗଲା ତାଙ୍କୁ ଆଟେଣ୍ଡ କରିବାକୁ ପଡ଼ିଲା ହସ୍ପିଟାଲରେ ସେଇଠି ମୁଁ ପାଠ ପଢ଼ିବାଟା ବ୍ରେକ୍ କଲି ଯେଉଁ ଦିନକୃଷ୍ଣ କଲେଜରେ ନାଁ ଲେଖାଇଥିଲି ଆଉ କଲେଜ ଗଲିନି ବାଲେଶ୍ୱରରେ ହସ୍ପିଟାଲ ରହିଲି ତା'ପରେ ତା ଭିତରେ ବର୍ଷେ ଚାଲିଗଲା ପାଠ ତା ମୁଇଁ ଭାବିଦେଲି

দুই তিনিজনে না কলে যে এইবোৰ হষ্টেৰে মুগিলে এইটাই ভাল সুবিধা এই পঠে বি গোটেই হ'ব সপটেবি গোটেই হ'ব সেইটো আছিলোঁ ইণ্টৰভ্যু দ'বোৰ ইণ্টৰভ্যু দে কাহ সামনাই না বৰকৃষ্ণ দাস পণ্ডিত মাৰ্কণ্ডে মা পাত্ৰ আ পণ্ডিত গোপালচন্দ্ৰ পণ্ডা মিনত মিশ্ৰ থে ইত্যাদি ইত্যাদি তুণু ইণ্টৰভ্যুৰে কণ হ'ব বুলি মতে যি চিহ্না পৰিচিত কৰে দে আম ৰমণী বাবু ঘনশ্যাম পণ্ডা সাংসদে বিৰাট গায়ক

जो मैले पिलाटा गोटे गएर आसकृष्ण दास भोलि गीत गाउँछ बालकृष्ण दास खालि शुँले त गीत कि भाग गीत गाउँछु हावा गोटे हुनटा टिकै चाहिग तिमी गए गीत राख्छ त्यो पाठ भल पढुदल जोथ पसिएको चाहिँ भलक पसाहो एकदम भलक पसिगली आउँदै पसिगली संगीत महादल फास्ट इयर पर डिसाइड डिसि नै आग संगीत महादल कोर्स सरु त पाठ पढाह ता हिँ होला मैठी छ व बर्ष कोर्स था सि ଫେର୍ ଆଇଏ ବିଏ ଏ ଆଡ଼ମିଶନ୍ ହେଇକି ପାଠ ପଢ଼ିଲି ବିଜେପିରେ ତେଣୁ ଏମିତି ହେଇକରି ସବୁଆଡ଼ୁ ସ୍ୱପ୍ନ ପୂରଣ ହେଇଗଲା ଏଇ ଯେଉଁ ପରିବେଶ ସୁଯୋଗ କଥା କୁହାଗଲା ଏଇ ଗୋଟେ ପରିସ୍ଥିତି ସୃଷ୍ଟି ହେଲା ଆସି ବାଳକୃଷ୍ଣ ଦାସଙ୍କ ସାମ୍ନାରେ ବସିବାର ତାପରେ ସୁଯୋଗ ମିଳିଗଲା ବାଳକୃଷ୍ଣ ଦାସଙ୍କ ପାଖରୁ ଗୀତ ଶିଖିବାର ତେଣୁ ଏ ଦୁଇଟା ଜିନିଷ ଏତେ ଆମର ଗତିପଥ କାହିଁକି ଆମକୁ ମୋତେ ବଢ଼େଇ ହିଁ ଦେଲା ନିଶ୍ଚିତ ଭାବରେ ଯେତେବେଳେ ଅଧିକରୁ ଅଧିକ ଭଲ ଗୀତ ଗାଇଲି ଲୋକେ ଭଲ କହିଲେ ଲୋକେ ଭଲ ଜାଣିଲେ ନାଁ ଗାଁ ହେଇ ଗାଁ ହୋଇଗଲା ତେଣୁ ଏମିତି ଭାବରେ ହେଇକି ଆମେ ଓଡ଼ିଶୀ ସଙ୍ଗୀତରେ ପଶି ଆସିଲୁ ଗାଁ ଗହଳିରେ ଯେତେବେଳେ ଆମେ ଥିଲୁ ମାନେ ନର୍ମାଲି କ'ଣ ହେଉଥିଲା ଗାଁରେ ପ୍ରତିବର୍ଷ ଯାତ୍ରାଟି ହେବ ଯିଏ ଯେଉଁଠି ବାହାରେ ଅଛନ୍ତି ସେମାନେ ଆସିବେ ଯାଇକି ଗୋଟେ ଥିଏଟର ହେବ ସେତେବେଳକୁ ମେଟ୍ରିକ୍ ପାସ୍ ଏକାଦଶ ବେଳକୁ ମୁଁ କ'ଣ କରୁଥାଏ ନା ବଙ୍ଗଳା ବହିକୁ ଓଡ଼ିଆରେ ଟ୍ରାନ୍ସଲେଟ୍ କରୁଥାଏ ଏ ଐତିହାସିକ ନାଟକ ଗୁଡ଼ା ସବୁ ବେଙ୍ଗଲର ଯେତେ ତାକୁ ମୁଁ ଓଡ଼ିଆ କରିଦେବି ଆମ ଗାଁରେ ସେଇଟା ନାଟକ ହେବ ସେ ତାଙ୍କ ଓଡ଼ିଆ କରୁ କରୁ ତାଙ୍କ ସାଙ୍ଗରେ ଆକ୍ଟିଂ ଆରମ୍ଭ ହେଇଗଲା ତା'ପରେ କ୍ରମେ କ୍ରମେ ଯେହେତୁ ହାରମୋନିୟମ୍ ବଜାଉଥିଲି ମ୍ୟୁଜିକ୍ ଆସିଷ୍ଟାଣ୍ଟ ଯିଏ ଆସିଲେ ମୋର ଲୋକାଲ୍ ଗୋରୁ ପ୍ରଫୁଲ୍ଲ ଚନ୍ଦ୍ର ସୁର ବୋଲି ସେ ଗାଁ ଉସ୍ତାଦ ତାଙ୍କର ଚାଲା ହୋଇଗଲୁ ଏମିତି ହେଇକି ସବୁଆଡ଼ୁ ଗୋଟେ ହୁଏତ ଏଇଟା ହେବାର ଥିଲା ଆମକୁ ଏମିତି ଜୁଟି ଚୁଟି ଆସିଲା ଶେଷରେ ଆସି ଓଡ଼ିଶୀ ସଙ୍ଗୀତରେ ପଶି ଆଉ ଆମେ ରାମହରି ଦାସ ବନିଗଲୁ ଆଉ ନାଇଁ ନାଇଁ ପ୍ରତ୍ୟେକ ପ୍ରତ୍ୟେକ ମଣିଷ ପାଇଁ ପିଲାଦିନର ଆଉ ଗାଁର କଥା ସେଇଟା ମରିଯିବା ଯାଏ ଭୁଲ ହେବନି ମାନେ ଟିକିନିଖି କଥା ଗାଁର ସେ ଅରାନ୍ଧ ଉତ୍ସବ ହେଉ ଗର୍ଭଣା ସଂକ୍ରାନ୍ତି ଉତ୍ସବ ହେଉ ଇଏ ହେଉ ସେ ହେଉ ଯାହା ସବୁ କାରଣ ମୁଁ ଗୋଟେ ଲୋକ ଥିଲି ମୁଁ ସବୁ ଗାଁରେ ବିଲ କରିବାକୁ ଯାଉଥିଲି ହଳ କରିବାକୁ ଯାଉଥିଲେ ଧାନ ରୋଇବା ଧାନ ସବୁ କଥା ଚାଲିଥିଲା ତେଣୁ ପ୍ରତିଟି ମୁହୂର୍ତ୍ତ ସବୁ ମନେ ଅଛି ଏବଂ ଯେତେବେଳେ ମନେ ପଡ଼େ ସିରିଅସ୍ଲି ମନେ ପଡ଼େ ଆଉ ଭଲ ବି ଲାଗେ ଯେମିତି ଅତି ଗୋଟେ ଟେକି ହେଇକି ନ କହିଲେ ସେ ପ୍ରକୃତରେ ଆମେ କ'ଣ ନ କଲୁ କେଉଁଠି ଆସି ପହଞ୍ଚିଲୁ ଏଇଟା କଥା ହେଲାଗଲା আনন্দ লাগে প্ৰত্যেক মুহূৰ্তত পিলাক সাগেৰে খেলা মোৰ যেতিয়া সমে বুঢ়া হৈ কি বুঢ়া কিন্তু মোৰ গাঁও ক'লে সেই চিহ্নি পাৰিম মই সেইটো চকচাকৈকি অঁ যাউনৰে অঁ কি ক' মোৰ বহুত চাং মলে নি তথাপি যা সেমি গোটেই স্পেচিফাই যদি নকৰে প্ৰত্যেক মুহূৰ্তত স্কুল জীৱন ৰেষ্ট সবুৰে জনে পিলা পাঠ পঢ় ভালে মানে ভাল পাঠ পঢ়ে মানে সেই সবু একাপা পিকি থৈ খেলৰে হ'ব এই হ'ল সেই হ'ল প্ৰতিটো কথা প্ৰত্যেক মুহূৰ্তৰে আছে আছুচি ଆଉ ଯେତେବେଳେ ବି ଆସେ ଖୁସି ଲାଗେ ନା ଏଇ ଯେଉଁ ପ୍ରେରଣାର ଉତ୍ସ ମାନେ ମୁଁ ଭୁବନେଶ୍ୱର ଆସିବା ପାଇଁ ସେଇଟା ମୋର ନିଜ ଡିସିସନ୍ ଆଉ ମୋର ବି ନିଜ ଯେଉଁ ଡିସିସନ୍ ଥିଲା ମୁଁ ପାଠ ପଢ଼ିବାକୁ ଯାଉଛି ସଙ୍ଗୀତ ଶିଖିବାକୁ ଯାଉଛି ବୋଲି କି ମୁଣ୍ଡରେ ନଥିଲା କିନ୍ତୁ ଏମିତି ପରିସ୍ଥିତିଟା ହେଲା ସଙ୍ଗୀତ ମହାବିଦ୍ୟାଳୟରେ ଗୋଟେ ମୋ ପ୍ରତି ଆକର୍ଷଣ ହେଉ କି ମୋର ବାଳୁସୁନ୍ଦାସଙ୍କ ପ୍ରତି ଆକର୍ଷଣ ବଢ଼ିଗଲା ଆଉ ତେଣୁ ସେଇ କାରଣରୁ ହିଁ ସେଇଟା ମୋର ମୋ ଭିତରର ସଙ୍ଗୀତଟା ଯଦି ହେବାର ଥିଲା ସେ ବେଶୀ କରି ହେଲା ମୁଁ ଓଡ଼ିଶୀ ସଙ୍ଗୀତରେ ବର୍ତ୍ତମାନ ଅଧ୍ୟାପକ କୁହାଯାଉ କି ସେ ଯେଉଁ ଗାୟକ କୁହାଯାଉ କି ଯାହା ବି କିଛି ହେବାର ଥିଲା ଏମିତି ଯେ ଆସୁ ଆସୁ ଆସିଯାଇଛି ହଉ ହଉ ହିଁ ସେମିତି ହୁଏନି କାରଣ ମୁଁ ଯେତେବେଳେ ସଙ୍ଗୀତ ମହାବିଦ୍ୟାଳୟର ମୋର କୋର୍ସ ସରିଲା ସଙ୍ଗୀତରେ ତ ଚାକିରି ନଥିଲା ତେଣୁ ଇଚ୍ଛା ଥିଲା ଗୀତ ହିଁ କରାଯିବ କିନ୍ତୁ କିଛି ଦେଖାଯାଉନଥିଲା କ'ଣ ହେବ କ'ଣ ନାହିଁ କ'ଣ କରାଯିବ ସେଇଠୁ ମୁଁ ଭାବିଦେଲି ସେତେବେଳକୁ ଓଡ଼ିଶୀ ନାଚ ଥିଲା ମୋର ସହାୟ ମୋ ଭଳିଆ କେତେ ଗାୟକଙ୍କର କାରଣ ତା ଓଡ଼ିଶୀ ନାଚ ସାଙ୍ଗରେ ଗାଇଲେ ଆମ ପଇସା ବି ମିଳିବ ଆଉ ଦେଶ ବିଦେଶ ବୁଲିବାକୁ ବି ମିଳିବ ଇତ୍ୟାଦି ଇତ୍ୟାଦି ଗୋଟେ ଆକର୍ଷଣ ଥିଲା ସେତେବେଳକୁ ମୋର ଆରମ୍ଭ ବି ହେଇଗଲାଣି ମୁଁ ବହୁତ ଲୋକଙ୍କ ସାଙ୍ଗରେ ଗାଉଥିଲି କିନ୍ତୁ ମୁଁ ଡିସାଇଡ଼ କଲି ମୁଁ ଦିଲ୍ଲୀ ଚାଲିଯିବି ଦିଲ୍ଲୀରେ ଡ୍ୟାନ୍ସରମାନଙ୍କ ସାଙ୍ଗରେ ସେଇଠି ବସିକରି ବା ଗୀତ ଗାଇକରି ନାଁ ହେବ ବିଶେଷ କରି ସୋନାଲ ମାନ ସିଂ ଭଳିଆ ଥିଲେ ସେତେବେଳେ ଫେମସ୍ ସମସ୍ତେ तणु म दिल्ली साङ्गले जोसूत्र रकुलि एउटा जो कविता द्वेदीको बाप् हरिबेहेरा जे ले, ले कि गुरु मरिगली कथाबर्ता पढे बहुत ड्यान्सर्स अहिले बहुत प्रोग्राम मियो तेणु प्रायः अलमोस्ट सिलाइसी म अध्यापक हबार इलाडी सङ्गीत र गुर हवार नुक बेला धीरेन पट्टनायक जन भद्रलक ले सङ्गीत नाट्य एकाडेमी र सक्रेटरी সি পিলা দিন আমাক সেই জাতি কাৰণ সি যিহেতু জনে গুণী লোক আৰু স্কলৰলি পাৰচন সেই ইচ্ছা কৰোঁ যে এই ৰামহৰি ভা পিলা আমাক উৰিশী সংগীতৰে দৰকাৰ যোন মানে গৱেষণাটিয়ে কৰিব পাৰিব কানু কথা গ'ল যে ৰামহৰী ভূৱন ছিল্লী পলাইবোৰ সেই ডাকিলে দিনী বেলেগ ক'লে কাইলৈ পেলাব মই ক'লি ছাৰ এয়া এই আগতে সৰিগলা কোৰ্চ ৰহবোৰ অসুবিধা হ'ব নাই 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 ৰ'দ ক' কৰি ক' কৰোঁ বুলি গোটেই ভাল প্ৰস্তাৱ দিলে ଯେ ସଙ୍ଗୀତ ନାଟକ ଏକାଡ଼େମୀରେ ସେଇ ଥର ହିଁ ଆରମ୍ଭ ହୋଇଥିଲା ସେଇଥିରେ ସରିଗଲା ଯେ ମୁଁ ଗୋଟେ ଫେଲୋସିପ୍ ଭଳିଆ ବୃତ୍ତି ତୋତେ ଦେଇ ଦେଉଛି ପାସ୍ କରିକିରି ଏକ୍ଜୁଟି କମିଟିରେ ତୁ ଛାଡ଼ିଦା ପାଞ୍ଚଶହ ଟଙ୍କା ସେତେବେଳେ ଉଣେଇଶହ ଅଣାଅଶୀ ମସିହାକୁ ପାଞ୍ଚଶହ ଟଙ୍କା ମାସକୁ ପ୍ରାୟ ବହୁତ ତେଣୁ ସେ ଗୋଟେ ଫେଲୋସିପ୍ କଲେ ଓଡ଼ିଶା ସଙ୍ଗୀତ ନାଟକ ଏକାଡ଼େମୀର ଯେ ମୋତେ ଦେଲେ ଆଉ ଜଣେ ନାଚକ କାହାକୁ ଦେଲେ ଏବଂ ସେଇଠି ସରି ବି ଗଲା ଆରମ୍ଭ ହୋଇଥିଲା ସରିଗଲା ମୁଁ ସେଇ ଫେଲୋସିପ୍ଟା ପାଇକରି ଯେହେତୁ ରହିଗଲେ କାହିଁକିନା ରହିବାଟାକୁ ଅସୁବିଧା ହେଲାଣି माने ताको रिपोर्ट तिपोर्ट ता दे त रिसर्च काम गए एक्टिभिटा थ्रु चाला आरम्भला पढापढी बही कलेक्सन गरेको लेखिया त भित्र म एप्लाइ गरिदे गभर्मेन्ट अफ् इन्डिया त्यति बेला गएर जुनियर फेलोसिपोली सि मासको से टाइम मते मिल आरम्भला माने सिरियसली गवेषणा से माने म बही कलेक्सन गरेर गए निशा बढिगला बही कलेक्शन बहि पढा बही लेखा এমনিতে হয়েকি যেহেতু সেইটা গোটে স্কোপ মিলি মিগাল মানে গোটে সে জীবনের ভুলি হব না সেই পাঁচশো টঙ্কা যদি ধীরে রাশি আসি নথা তো সেই ওড়শী নাচের গাই গাই কি মোটর কুয়াড়ে বুল এটি ভুবনে কি আমি কে ওড়শী সঙ্গীত কোণ উলিয়া কারণ অল টোটাল নাচ সাংরে গাইব আুরু হয়েকি ওড়শী সঙ্গীত করা ডিফরে নাচ সাংরে আর ব্যাকগ্রাউন্ড অললে তেমন সেমি কিছু নথা তেমন যা হোক সেইটা গোটে মোড়ি লা এবং সেই যে গবেষণা না পয়সা হলে তো আমি তো খালি পয়সাটা নিয়ে ঘরে বস যাবনি পড়িলু बेस् जथेष निज्ञान बढ़वे निज को मनीष होबा अनेक तो सा गोटे विराट मोड़े से मुईश अनाशी अशी बेलू से स्कलारशिप लेखापढ़ा आरंभ कली सार भरे संगीत महाविद्यालय स्टाफ भितर कि भुवनेश्वर भलमंद जनाशुमार समस्त मुंडे पशिगले हि सोट दीदी नेक्स्ट लेक्चर एट संगीत महाविद्यालय ये ये पिला भाई लेक्चर दरकार जिते बालकृष्ण दास माम गुरु रिटायरमेंट है मानतेडेमी हाई कलेजा था सी भी चाहिए जो मो जगह रामहरी हि आस एम रही तेणु टीचर हवारे सब सीरीयस पाठ पढ़ू सीरीयसली टीचर हो गले मैंने सीरीयस तेनाली प्रसंग बुझे विराट कथ माने सका आठ कलेज आरंभ हम गोटे जाए मुझे तीन मुहला जो रूम्र थी से थी तौक आस नी मतेब बयस कम ठाला परिश्रम गरनन्द पहिला जो विजय जनाउँदै गुरु सब मोर फास्ट बेस्ट स्टुडेन्ट भए स्टुडेन्ट सबै मिले त आठटा पाँच आठटा क्लास पस आठटा पाँच बेला भित्रको बन्दैज्य अद्भुत एक्सपीरियंस जो मैले रहि जाइन्छ बइचान्स के अभिमान केही करना नाँदै गोड हात धरी काँदि आउँ जीवन सारा हवान आठटा म आठटे पहचे म पो गाडीगुलज गरिदिइ घर जाइक अनुताप गरेँ ଆ ସିଏ ତ ତା ବାଟରେ ଆଇଲା ଯାହା ଭାଗରୁ ମୁଁ କାହିଁ କହିବି ଏ ଗୁଡ଼ା ସବୁ ମଧୁରୀଆ ଏବଂ ଅଭଲା କଥା ଗୁଡ଼ା ସବୁ ନାଇଁ ବାପାତ ତ ଆମମାନେ ଯେତେବେଳେ ଭୁବନେଶ୍ୱରରୁ ଆସି ଦେଖିଲୁଣି ସେତେବେଳକୁ ଭୁବନେଶ୍ୱରରେ ବିଶେଷ କରି ଉଚ୍ଚାଙ୍ଗ ମାନେ ଟିକେ ଶାସ୍ତ୍ରୀୟ ସଙ୍ଗୀତ ସେ ଓଡ଼ିଶୀ ହେଉ କି ସିରିଅସ୍ ଭଜନ ଆଧୁନିକ ଗଜଲ ଏଇସବୁର ଚର୍ଚ୍ଚା ଆରମ୍ଭ ହୋଇଗଲାଣି ଗୋଟେ ପରିବେଶ ସୃଷ୍ଟି ହୋଇଗଲାଣି ତେଣୁ ଏତେଟା କହିବୁ ନାହିଁ ଯେ କେହି ଶୁଣୁନଥିଲେ କେହି ପଚାରୁନଥିଲେ ତାହା ନାହିଁ ଆମେ ରବୀନ୍ଦ୍ର ମଣ୍ଡପରେ ଗୀତ ଗାଇଲେ

ତାଙ୍କ ପାଇଁ ଖାଲି ଓଡ଼ିଶୀ କି ରବୀନ୍ଦ୍ର ମଣ୍ଡପ କି ଶାସ୍ତ୍ରୀୟ ସଙ୍ଗୀତ କି ଗଜଲ ନୁହଁ ତେଣୁ ନିଶ୍ଚିତ ଭାବରେ କମିଲାଣି ସେଇ ଜିନିଷଟା କିନ୍ତୁ ମୁଁ ଅଶୀ ମସିହାରୁ ପଚାଶ ଛୟାଅଶୀ ବେଳକୁ ଭୁବନେଶ୍ୱରରେ ସଙ୍ଗୀତ ସମ୍ବନ୍ଧୀୟ ଅନୁକୂଳ ମାନେ ପାଗଟା କୁହାଯାଇପାରେ ରସିକତା ଥିଲା ଚାହିଦା ବି ଥିଲା ପଇସା କଥା ଆଉ କ'ଣ ଆମେ ଆଉ ଭାବିଥିଲୁ ପଇସା ମିଳିବୁ ଗୀତ ଗାଇକି ଯାହା ମିଳୁଥିଲା କିନ୍ତୁ ସେମିତି ଗୋଟେ ଯଦି ସୁଯୋଗ ଆପଣ ଯଦି କେହି ଶୁଣିବାକୁ ନ ଆସିବେ ଆପଣ ଗୀତଟା ବଞ୍ଚେଇକି କାହିଁକି ରଖିବେ ବଜା ହେଲା ହେଲା ଥାଉ ଏଇଠି स्रोता बढ़ी चलिए निजर आम मान गोटे फैन ग्रुप भी तैयारी चलें जहाद्वारा आम को बढ़वार सुजोग मिले जड़े जन कलाकार बड़ हमें बिकज अफ देयर फैनस जो मैंने शुणिक ग्रहण कर उठा तेणु से सुजोग ओडी संगीत भी कह पाई एवं कमी कम कितने बहुत बाहर बहुत गाँव से क्वचित गाँव क्लासिकाल स्टाइल तेणु परिवेश भए था भन चाहिँ आम सङ्गीतज्ञ बन्धु मिले समे अहिले सिनियर मो ठु सिनयर कि मो ठु जुर आम भित्र समस्तै साङ्ग भे अछु अनेक साङ्ग ता छ बर्तन समयले मर्दर गुरु धनेश्वर स्वई एक नम्बर ए गुरु घनश्यम पढ्दा अवसर नै सिमित आम समसाम बन्धु म भलिस इ हौ कलाकार पक्षटा कि आटा हौ रसिक पक्ष आम म म्युजिक सर्कल हौ भोर क्लब हौ कि अन्य कि दुई तिनटा रोटेरी क्लब रि ग्रुपस थाहा जो भल गीत सुनको पसन्द कति मत्यो सु पसन्द कि सुरुबि बहुत अनि बर्तमान सुधाई बहुत बुढा गाई थियस गाई बि तेसी चाहिँ चाहिँ बोली भाइ बन्छ बाँचि अछु नै घर क बाटो पै सोइस सबै अनिश्चित थाहा हठ सरिगला म কিন্তু যিহেতু মই নিজক অকুপাই কৰি ৰখি পাঠ পঢ়ুৰি বুলি আই এম এ কলি না তাৰপৰা তেন্তু বয়াশী মচহে মই চাৰিদে এম এ অনাশীৰে এতিয়া সৰিগা তাৰপৰা একাশী বয়সী পঞ্চাশীৰে আৰু পঁচাশীৰে মই এম এ সৰু সৰু মোৰ পচাশীৰে সংবিধানত লেকচৰৰশীপেল তেন্তু এতিয়া খালী সময় মোৰ নতুন সময় থাকে মই নিমজি যায় মোৰ পঢ়া পঢ়ি লেখালেখিৰে কাৰণ মই যেতিয়া খণ্ড বহি লিখি চাৰি পাঁচ খণ্ড চাকি কলা মই লেখি নাই ଉଣେଇଶହ ପଞ୍ଚାଅଶୀ ମସିହା ପରେ ମୁଁ ଅଧ୍ୟାପକ ହେଲା ପରେ କ୍ୱଚିତ୍ ଆର୍ଟିକଲ୍ ଲେଖିଛି ବହି ଖଣ୍ଡେ ବି ଲେଖିନି ଯାହା ଲେଖି ସାରିଥିଲେ ସବୁ ପଚାଶ ମସିହା ପୂର୍ବରୁ ତେଣୁ ସେ ସମୟ ଗୁଡ଼ା ଏମିତି ଥିଲା ବ୍ୟସ୍ତବହୁଳ ପୁରା ଏନଗେଜ୍ ନାହିଁ ମୋର ସବୁ ଦିଗରେ ଇଣ୍ଟରେଷ୍ଟ ଅଛି ପଲିଟିକ୍ସ ଦେଶର ସମସ୍ୟା ପୃଥିବୀରେ କ'ଣ ଘଟିଗଲା ଆମର ଯେଉଁମାନେ ଆମେ ସବୁ ବିଭିନ୍ନ ଗ୍ରୁପ ଅଛୁ ସବୁ ପ୍ରକାର ଚର୍ଚ୍ଚାରେ ମୁଁ ପୁରା ଆଳୁ ପରିବା କାରଣ ପଲିଟିକ୍ସ ଯଦି ଆରମ୍ଭ ହେଲା ପଲିଟିକ୍ସ ଚାଲିବ जिस सि अर्थनीति सबै कथ म इन्ट्रेस्ट जेतु थाए आमे खुल्ली आदान प्रदान हौ किन खालि लिमिटेड गोटे ग्रुप नु खालि साङ्गीति बस्तु राग उडी होला नि एटा होला भुलला पैसा बेसी पाइला एगुडा आदो मो जीवन घटेन यो घट्यो प्रेमटा म गए सिधा कथा कि म झियो एफेयर्स झिउ निहति गए साङ्ग हे दरकार नट द्याट निज हिजो झियो हौ पू गे फ्रेन्डली परिवेश फ्रेन्डली ଆବହବା ଭିତରେ ବଞ୍ଚିବାଟା ହେଉଛି ବଡ଼ କଥା ଆଉ ନିଜ କଳାକୁ ଭଲ ପାଇବାଟା ଠାରୁ ଆଉ କାହାକୁ ଭଲ ପାଇବାର ଗୋଟେ ବଡ଼ କଥା କିଛି ନାହିଁ ଆଉ ବ୍ୟକ୍ତିଗତ ଭାବରେ ମୁଁ ଏକଦମ ଖୋଲା କଥା କହେ ଯେ ଗୋଟେ ନିଜ ଭିତରେ ଗୋଟେ କୌଣସି ପ୍ରକାର ପ୍ରତି ଆସକ୍ତ ହେଇଯିବାଟା ବିଚିତ୍ର କଥା କିଛି ନୁହେଁ ଆଉ ତାକୁ ତାକୁ ଦୂରେଇ ରହିବାଟା ଗୋଟେ ବଡ଼ କଥା ବି କିଛି ନୁହେଁ ସବୁ କଥା ନିଜର ବିବେକ ନିଜର ସୀମା ଆଉ ନିଜର परिवेशति नजर रखेर ठिक चलि सबु कि जहाँ कुीतर हौ हो गए निश्चित गए आकर्षण र भाव परस्पर प्रति आकर्षण रहेयर एमि सुझो दरकार नहे असुविधा बर्तन समय सङ्गीतज्ञ जो म धनेश्वर स्वई हुतु केशव राउत हुन् हुनश्याम पण्डा बहुत कम लोकको म सेक्टिभ एमति आउ बहुत फ्यामिली अहिले काहाको घर म ट्युसन दिन गरुली वा काीत सिखु आम जे अनिता म्याडमको आम कर केही घटना नरा संगीत है गोटे सोर्स जो अब बान्धी है जाउँ गा एक त दरकार नहोला असुविधा जीवन आउँ व्यक्तिगत जीवन त म त बाहे ब्याचलर लोक तेणु म जो जग्गा पसिजाइ पर्छ जग्गा बसि खाइदिआसि जो जग्गा आनन्द गरिदिआसु असुविधा हुनु মানে জীৱনৰে বহুত পুণ্য কৰিলে আমি সংগীত শিখিবাৰ সুযোগ পাওঁ আৰু সগীত শিক্ষা সৈতে বালকৃষ্ণ দাসেৰে সংগীত শিক্ষা মিছাটা কচিত যে ঘটু তাৰ ভিতৰত মোৰ জে ভাগ্যৱান কণ আমি যেতিয়া স্কুলে পাঠ পঢ়ু মোৰ মনে পঢ়ু বালকৃষ্ণ দাস সবুৰে ৰেডিঅ'টা যে জানিবাৰ শুণিবাৰ মিডিয়াম तेणु रेडियो त्यस्तो भल गीत बोली जहाँ कन्न म प्रथम से बेंगली कल्चर साङ्ग्रे म सब परिचित बेङ्गलीले शस्ता गीत गाइला भए मो जीवन केही म शुल्ल गीत गायक आमे बुझि नपारे सङ्गीत एमि दर इन्टि गएन मित एमती हौँछु राज्यले कि बाृषण दासर गीत सबै जुगे जुगे जो कहाँ सतन्त्र श्रेणी र थाीवनै देखिएर शुभ नै शु তাপরে ক্রমে ক্রমে সে যে মোটা গ্রাম ফোন রেকর্ড বাহারা সেত সব বাহারা শুণিলে তো প্রকৃত বালকৃষ্ণ দাস জন এমি কণ্ঠশিপী সে কণ্ঠ কাহ পাখে নথ এবে ওশার কাহ পাখানে নাই কচিত লোক পাখে থাক সেমি কণ্ঠটি তা গুরু বড়ে গুলাম অলি খাঁ উস্তাদ কলিকতার তা বালকৃষ্ণ দাস তেমন এমিতি গীত গাতে গোটে গলার এমিতি বাহু থাকবো আছে বুঝবাটা কী এপ্রিয়েট করুচি তাহলে আমি জাঁ নিলাম सिगुटा आमुक छाइ जा त गीत सबै शुम मर मतले अतीत मरे अमुकसमुक गीत सि जति बाजुथ कि टाइगली मतेबे म भुवेश्वर आस डिस गरिदे ए म सत कथा डिसि म भुवनेसर जि सङ्गीत नाँ लेखे जति बेला जनगला बाकसुन्दर सेठटी अनि सि लोक मते टाणि जे, नेला मते आकर्षण बढिगला म जिम्मे जाइ देखि बसिन्छ सामन बढिया चेहरा তেমন ব্যক্তিত্ব কথা কৌলে সে গোটা আইকনিক ফিগার যা কহিল কারণ তাঁকর গাইব তাঁকর পিধবা তাঁকর খাইবা। এবং অন্য কে খুয়ে সঙ্গীত স্বর করা এর আপনি দ্বিতীয় কিছু নান্য সে হি যা করেছেন ফাইনেল আমি তো মজার করিবা এমনিতে পৃথিবীতে যা সে করেছেন চরম সোপানকে যাই করছেন সঙ্গীত তেমন ସେମିତି ଗୋଟିଏ ଲୋକ ଜୀବନରେ ଆମକୁ ଗୁରୁ ହୋଇକି ମୁଁ ପାଇଯିବି ଏଇଟା ବଡ଼ ଅତ୍ୟନ୍ତ ସୌଭାଗ୍ୟର କଥା ଥିଲା ସଙ୍ଗୀତ ମହାବିଦ୍ୟାଳୟ ଭିତରେ ଆମେ ଯାହା ଥିଲା ଘର ସହିତ ହିଁ ମୁଁ ସମ୍ପର୍କ ତିଆରି ତାଙ୍କ ଭଲରେ ମନ୍ଦରେ ଆମେ ଯାଇକି ଘରେ ବସିଥିଲୁ ଆଉ ସବୁ ପିଲା ତାଙ୍କର ପିଲା କାହିଁ ତାଙ୍କର ବି ପିଲାପିଲି ନଥିଲେ ତେଣୁ ସବୁ ଷ୍ଟୁଡ଼େଣ୍ଟ ତାଙ୍କର ପୁଅ ତାଙ୍କର ଝିଅ ସମସ୍ତେ ସାଙ୍ଗେ ତାଙ୍କ ଘରେ ମେଳା ଆଉ ତା'ପରେ ତାଙ୍କର ଜୀବନ ଅନ୍ତିମ ପର୍ଯ୍ୟାୟ ସହିତ ମୁଁ ବହୁତ ବହୁତ ବ୍ୟକ୍ତିଗତ ଭାବରେ ଜଡ଼ିତ ଅଛି ଥିଲି এবি সেই চালগলপেৰে না গোটেই ফাউণ্ডেচন অক্টিভিটি সেইটো মোহৰি মাধ্যমেৰে হুই অতি মোৰ সেইটা সৌভাগ্যৰ কথা যে মই মোৰ গুৰু কিছু কিছু কৰি দি আছে কিন্তু এই যে তাতে পৰীিত হ'বা মোৰ গোটেই অপূৰ্ব সুযোগ আনি দেন তলে এবু অনলাইন চলিছে আমেৰিকাৰ গোটেই গ্ৰুপ অফ উড়িয় পিপুল সি তাৰ মনস্থ কলে যে আমি বালকৃষ্ণ দাসৰ সংগীত শুনিব মোৰ সেই যোগাযোগ কলে टी गाइब आम मु रविवार दिन आम साल आठ बेला शनिवार दिन सन्ध्या छु लीत सथम तृप्ति एवं भाग्यवान मनकरे एपे सारको गीत मो थ्रु शु सार मनै पकाउँछ तो जीवनस्थित म ऊ कला नि भन्नु लागे आउँ गा प्रभावित सि जति म्युजिक गर्ुलेस प्रभावित एते म्युजिक गरिसि सम आइडेन्टिफाई कति नाको अलियाटा आनंद तेणु सङ्गीत क्षेत्रले मोर आउ द्वितीय मते समय देखाने अनेकेसँगै एउटा कथावर्ता सार देखाउँछ मैले यति म भित्र मरिजाइँ से मोपर एमि छाइ थिएँ तेणु से व्यक्तिगत हौ सङ्गीतको नै हौ सोर गरौ सबुकथै गोटे अति निडाता अति जो कहाँ आत्मीयतार चरम पर्यायर पहुँच म सि आज बचिथाँदै खुसी हेथाँदै जा मेरो बन्छेला बेला मैले यतेक भयो गाउन भएकिसम्म पहिलादिन कथा कि त साह्रै गीत गाइबार मोर सु म केही गीत त साङ्गले गाई किन हारमोनियम बजे जोटि प्रोग्राम करते सि भाग्य मिचि बड कथा म जानि तर म भित्र मोप एते कथा अहिले गोटे गुट कथा कि बहुत घटना अस् निजे त तपर मार त म बहुत कथा भा कारण आमे रमामादेवी महाविद्यालयर डान्स जमा इत्यादि कतिबु म कलेज सरिथाय आमे रिसँग रिहर्सल सठी सारु म पि आसँग घर छाडिक म बसाको जिस सि हटात दिन कहिले बुझल तिमी सरिगला कोही तपाईँको थैथान नकमि कम हे मि गो खुसम्म हर आप चाहिँ ता हे म कसुविधा କିଛି ଦିନ ପରେ ଉଣେଇଶ ବସି ବସି ବୟସୀ ମଳିଆ ବସିବା ବେଳକୁ ସଙ୍ଗୀତ ମହାବିଦ୍ୟାଳୟଟା ଏକାଡେମୀ ହାତରୁ ଆସିକି ସରକାରୀ ହେଇଗଲା ଗଭର୍ଣ୍ଣମେଣ୍ଟ ହାତକୁ ଚାଲିଗଲା ସେତେବେଳେ ଗଭର୍ଣ୍ଣମେଣ୍ଟରେ ଏକାଡେମୀରେ ଗୋଟେ ଯୋଜନା ହେଲା ଯେ ଆମେ ଗୋଟେ ସ୍କୁଲ କୋର୍ସ ଚଲେଇବୁ ବୁଢ଼ା ସଙ୍ଗେ ସଙ୍ଗେ ସନ୍ଧ୍ୟାବେଳେ ବୁଝିଲ ଆଜି ଏକାଡେମୀରେ ମିଟିଂ ହେଲା ଆମେ ଗୋଟେ ସେଠି ବିଦ୍ୟାଳୟ କରିବା ଆଉ ସେଥିରେ ମୁଁ ତୁମକୁ ଅଧ୍ୟାପକ କରିଦେବି ତେଣୁ ଏଇ କଥା ଗୁଡ଼ା ଶୁଣିଲେ ମୁଁ ଆଜି ଭାବେ ସାର୍ କେମିତିକା ମୋ ବିଷୟରେ ବି ଭାବୁଥିଲି ସେଇଟା ଜାଣିଲେ ଏବେ ଖୁସି ବି ଲାଗେ ଆଶ୍ଚର୍ଯ୍ୟ ବି ଲାଗେ ଗୋଟେ ଆଉ ଗୋଟେ ଘଟଣା ହେଲା ଉଣେଇଶହ ଅଣାଅଶୀରେ ଯେତେବେଳେ ମୋର କଲେଜରେ କୋର୍ସ ହେଲା ମୁଁ ଗାଁକୁ ଚାଲିଯାଇଥିଲି ଖରା ଛୋଟି ବି ଥିଲା ହଠାତ୍ ସାର୍ଙ୍କର ପୋଷ୍ଟକାର୍ଡ଼ରେ ଗୋଟେ ଚିଠି ସାର୍ଙ୍କର ଅକ୍ଷର ବହୁତ ବଢ଼ିଆ ଓଡ଼ିଆ ଅକ୍ଷର ମାନେ ଭାବିପାରିବେନି ଏତେ ସୁନ୍ଦର କେମିତି ସେ ଗୋଟେ ଚିଠି ଆସ ସାର୍ଙ୍କ ଚିଠି ଯେ ତୁମେ ଏକୋଇଶ ତାରିଖ ସୁଦ୍ଧା ଡେଟ୍ଟା ମନେ ଅଛି ଭୁବନେଶ୍ୱରରେ ପହଞ୍ଚ କାମ ଅଛି ପଳେଇ ଆସିଲେ ମୁଁ ଘରେ ଗାଁରେ ରହି କ'ଣ କରିଥାନ୍ତି ଆସିକି ସାର୍ଙ୍କ ଘରେ ପହଞ୍ଚିବି ସାର୍ କ'ଣ ହେବ ନା ନା ନାଇଁ ଗୋଟେ ସେ ରେକର୍ଡ଼ିଙ୍ଗ କରିବା ତ ମୁଁ ଭାବିଲି ତୁମେ ଗୀତ ଗାଇବା ଦରକାର ମୁଁ ଆକାଶରୁ ଖସିଗଲି ବାଳକୃଷ୍ଣ ଦାସ ଗୀତ ଗାଇବା ଦରକାର ମୋତେ ଡକେଇଛନ୍ତି ଏଟା ଯେ ମୁଁ ବହୁତ ବଡ଼ ଗାୟକ ସେଥିରେ ତାହା ନୁହେଁ କିନ୍ତୁ ମୋ ପ୍ରତି ତାଙ୍କ ଭିତରେ ଥିବାର ଯେଉଁ ଗୋଟେ କିଛି ନା କିଛି ଚିନ୍ତାଧାରା ବା ପ୍ରସ୍ତୁତି ମୁଁ ଅନୁଭବ କଲି ସେଇଠୁ କଲିକତା ଗଲୁ ମହାଲକ୍ଷ୍ମୀ ମହାଲକ୍ଷ୍ମୀ ପୁରାଣ ଉପରେ ଗୋଟେ ବଡ଼ ଏଲ୍ପି ତାକୁ କୁହାଯାଉଥିଲା ଲଙ୍ଗ୍ ପ୍ଲେ ରେକର୍ଡ଼ त्यही मु होला रूल बलरम हां गाउँली ए जो गुटी -गुटी गुटे गुटी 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 गुणान गुटे घटना घटि निश्चित भावना गुरु मुणा नले गुटे शिष्य गुटे छात्र छ उधैबि खाली छ निजे प्रस्तुत हौ तार गुरुङको आशीर्वाद दरकार ए सबै मो जीवन बहुत महुत मभाविक पाइन्छ सब मोर गुरु माने जो मारकण्ड महापत्र ले भिक बल ले गुरु चंद्र पंडा थले समस्त अजाचित किछना किछ मते म सुझो

ସ୍କୁଲ ଗାଁ ସ୍କୁଲରେ ହଷ୍ଟେଲରେ ଆସିବ ସେଇ କ୍ଲାସରୁମ୍ରେ ଗୋଟେ ସାଇଟ୍ ହେଇ ଶୋଇବା କଥା ତେଣୁ ବାପା ଥିଲେ ଏବଂ ଆମେ ଯେଉଁ ସଙ୍ଗୀତ ଶିଖିବା କଥାଟା ଏତେ ମୁଁ ଯାହା ପ୍ରଥମରୁ ଗୋଟିଏ କଥା କହିଥିଲି ଆମ ସମୟରେ ଆମ ବାପାମାନଙ୍କର ଆମମାନଙ୍କୁ ନେଇକିରି କିଛି ନିର୍ଦ୍ଦିଷ୍ଟ ଲକ୍ଷ୍ୟ ନଥିଲା ମୁଁ ଚତୁର୍ଥ ଶ୍ରେଣୀରେ ପାଠ ପଢ଼ିବାକୁ ଚୋର ପାଠ ଚୋର କୁହାଗଲା ମୋତେ ବର୍ଷ ଗୋଟେ ବର୍ଷ ପାଇଁ ମୁଁ ସ୍କୁଲ ଗଲିଣି ଲୁଚିଲି ମାନେ ଘରୁ ପଳେଇବି ଯାଇ ଲୁଚିବି ତେଣୁ ପାଠଚୋର ହୋଇଗଲି ତେଣୁ ଗୋଟେ ବାପା ବେଳେବେଳେ କହନ୍ତି ଆରେ ତୁ କୌଣସି ପ୍ରକାର ମେଟ୍ରିକ୍ଟା ପାସ୍ କରିଛି ଆଉ ବାହା ହେଲେ ତୋତେ ସାଇକେଲ ଯାଉଥୁ କାଣିଦେବା ଏଇଟା ହୁଏ ତ ତାଙ୍କ ଗୋଟେ ଲକ୍ଷ୍ୟ ଥିଲା ଯେ କିଛି ନାହିଁ ଗୋଟେ ବାହାବା ଭଳିଆ ଯୋଗ୍ୟଟା ହେଇଯାଉ କି ଯାହା କିଛି ତେଣୁ ଏମିତି ସଙ୍ଗୀତ ଶିକ୍ଷାକୁ ନେଇ ଏଇ ଗୋଟେ ସବୁ କଥାରେ ସବୁ ମୋହରି ଚିନ୍ତାଧାରା ମୁଁ ଆଉ ଗୋଟେ ମୋ ବିଷୟରେ କଥା କହିଦିଏ ଯେ ମୋର ଧନୁ ରାଶି ଧନୁ ରାଶିର ଲକ୍ଷଣ କୁହାଯାଏ ଯେ ଏଇ ଗୋଟେ ଯେଉଁ ଗୋଟେ ଲୋକ समस्त शुणि कहाँ कथा रेखि निजे जहाँ भाइ सबै म तार एक नम्बर उदाहरण ह्वाट एभर इज ह्यापनिङ बहुत लोक बहुत कथा प्लस मइनास भल मन्द सबै शुनिदिएँ कि जहाँ मिता गीत शिखेर विरोध कहाँ नलाम घर त कला चर्चा नाट फाट हौ कि बार समय जासला लोकतर पाठ कडिचि मतेबे सङ्गीत र गा पाठले जाउँ मात्र एन खेला खेल ए खेलापिक जितु क खेछा पाठ कि पूजा देखाउँछ कथा त हास्य हासिस आसबार कथा तापाई बाटिक बाह्र इच्छा हैनी बट घर जति बेला म जि पढु सङ्गीत सिक्छु ए भयो सिखुब मोर जो मो भिण कि मो मामु जाने ମୋତେ ମୂଷା ଡାକୁଥିଲେ ରାମ ହରିଦାସ ତ ମୂଷା ମୂଷା ଯାହା କରିଥିବ ସେ ଭାବିଚିନ୍ତି କରିଥିବ କିଛି ଅସୁବିଧା ନାହିଁ ନହେଲେ ଭାବିଚିନ୍ତି କରିଛି ମୁଁ ବଡ଼ କଥା ହେଲା ଯେ ଆମର ଗୋଟିଏ ରାଜ୍ୟ ବହୁ ପ୍ରକାର ସଙ୍ଗୀତରେ ପରିପୂର୍ଣ୍ଣ ଆମର ଆଦିବାସୀ କଲଚରଠୁ ଆରମ୍ଭ କରିକିରି ଟ୍ରାଡ଼ିସନାଲ୍ ଆର୍ଟଫର୍ମସ୍ ଠୁ ଆରମ୍ଭ କରିକିରି କନସର୍ଟ ମ୍ୟୁଜିକ୍ ଫିଲ୍ମ ଜଗତ ଆକାଶବାଣୀ ଜଗତ ଆମ ମେଲୋଡ଼ି ଜଗତ କି କ୍ୟାସେଟ୍ ଜଗତ ସବୁଥିରେ କେତେ ପ୍ରକାର ହେଉଛି এবং সবুগীত সান নু সবুতর গোটে গোটে নির্দিষ্ট স্পেয়ার অনেক বা তা গ্রহণ করার কিছু অলগা লোক অুঝে অলগা লোক অবু ক্ষেত্রে লক্ষ্য করি সেমিটি ওড়শী সঙ্গীত না গোটে সঙ্গীত অ কিছু জানতি তাছি লোক তাকে বুঝাতে কিছু লোক তাকে চর্চা করতে তেমন এটা সমস্ত নিহতি জাঁয়া দরকার নুহিবি হয়ে যাব তবে এইটা হলো আমার ওড়িশী সঙ্গীত বলে আমি যা কুছু से आम भाषार आम जो गए कहन्ति पर्श्व भिया से भाषा आउ गीत ये एका इङ्गर चालिन्छ बोली गोटे गएसी संस्कृति र गएर परिचय अझ साधारणत आम जो प्राचीन कवि मैले जो गीत बा जो साहित्य बा जो, जो कव्य रचना गरि सम्बन्धीय संगीत जो माध्यमले प्रचारित है सबै हौसी संगीत जुम्ति छान्द चम्पू भजन जनाण चौतिस इ आउँ से ओडी नाँडे बोलाह त स्वतंत्र श्रेणी र निश्चित भावी समस्तै है त शुिक कहीपऱ्यो किन राधाकृष्ण र कथा भजन ले लगाउनु आजकाल भजन भी राधा एमती से कृष्ण एमी कला तर से माने नै भजन देख किलो राधाकृष्ण वर्णना चाहिँ त्यो ओडी सङ्गत वन टोटाल सेपरेट टाइप अफ संगीत जोटा फर ए ग्रुप अफ पिपुल बाई ए ग्रुप अफ पिपुल ପ୍ରସ୍ତୁତି ବି ହେଇଛି ଏବଂ ପରମ୍ପରାର ସଙ୍ଗୀତ ତେଣୁ ଓଡ଼ିଶୀ ସଙ୍ଗୀତ ଆମର ତାକୁ ସେଇଥିପାଇଁ ଆମେ ତାକୁ ଗୋଟେ ଉଚ୍ଚାଙ୍ଗ ସଙ୍ଗୀତ ବୋଲି କହୁଛୁ ଅଲଗା ଉଚ୍ଚ ଦରର କାରଣ ତାର ଭାଷା ଶସ୍ତା ନୁହଁ ତା'ର ସ୍ୱର ଶୈଳୀ ଶସ୍ତା ନୁହଁ ତାକୁ ଯେଉଁମାନେ ଗାଆନ୍ତି ସେମାନେ ବିନା ସାଧନାରେ ଗାଇପାରିବେନି ଗାଉ ଗାଉ ଗବେମାନେ ଗାଇପାରିବେନି ତେଣୁ ଏମିତି ଗୋଟେ ସବୁ କଥାରେ ଗୋଟେ ସାଧନାସିଦ୍ଧ ଜିନିଷଟା ଭଳି ତାର ଗୋଟେ ସ୍ଥାନଟା ଉଚ୍ଚରେ ଆଉ ଯେଉଁଟାକୁ ଉଚ୍ଚାଙ୍ଗ କହୁଛନ୍ତି ଆମ ଭାଷାରେ ଆଜି ତାକୁ ଶାସ୍ତ୍ରୀୟ ବୋଲି କହୁଛୁ एमु म पछकु चाहिँ शास्त्रीय सङ्गीत फेर कन् शास्त्रीय सङ्गीत टोटाल आम दुईटा कथ गएर संस्कृतले आम इन्डन ल्याङ्वेज शास्त्रीय रे इङ्लिस क्लासिकल म्युजिक यो दुईटा र समान डेफिनेसन अलगा अलगा आसेबे शास्त्रीय शब्दा कि आम लाग गएछ ना कि गए शास्त्रको नै कथाटा है

ତାହା ହିଁ ଶାସ୍ତ୍ର ବା ଶାସ୍ତ୍ର ସମ୍ମତ ବା ଶାସ୍ତ୍ରୀୟ ସେ କଥା ହେଉ ମୋ ଭାଷା ହେଉ କି ମୋ ଗୀତ ହେଉ କେମିତିକି ଆସୁ ଖଡ଼ିଦ ନା ତାର ଗୋଟେ ବିଗିନିଂ ଏଣ୍ଡ୍ର ଗୋଟେ କିଛି ପ୍ରୋସେସ୍ ଥିବ ସିଷ୍ଟମ୍ ଗୋଟେ କିଛି ଥିବ ଗ୍ରାମର୍ ତା ପଛରେ କିଛି ଥିବ ତା ପଛରେ କିଛି ହିଷ୍ଟ୍ରି ଥାଇପାରେ ଆଉ ଟେକ୍ନିକାଲ୍ ଯେମିତି ଗମ କଥା ଆସି ପଡ଼ିଗଲେ ଗମ କୁଆଡ଼ଟା କେତେବେଳେ ଆସେ ନା ଗାୟନ ଶୈଳୀ ପାଖକୁ ଆସେ ସେଇଟା ଗୋଟେ ଆସେ ଯେତେବେଳେ ଆମେ ଗାଇବା ବଜାୟ କରୁଛୁ ସେତେବେଳେ ସେ ଗମ କୁଆଡ଼ଟା ଆସିବ নয় তা পূর্বু কোণ না এমতি গোটে পরিচয় অনেক তাকে ক্লাবিকা মিউজিক বলে গোটে করেছি ইংলিশে ক্লাসিকাল মানে কোণ গোটে সামথিং ক্লাস বা গোটে ক্লাসিক অর্থাৎ সে গোটে দ্যাট ইজ ফর ফর এ ক্লাস অফ পিপল বাই এ অফ অিপুল অফ এ ক্লা ক্লাস অফ পিপল কিন্তু বড় কথা ক্লাসিকাল শব্দর ডিকশনারি অর্থ হলো এনশেট পুরাতন কেন চর্চ ম্যুজিক বি ক্লাশিকা অন্যান্য তাঁর ক্লাবিকা तर जो पुरातन जथाहा ओडी संगीत ओडी संगीत गोटे अति पुरन संगीत कला अति पुरन मम्रे दुई हजार अढाई हजार वर्ष तलि चर्चा है आसु त सिस्टेम अझ पछे बहिलेखाहे ग्रन्थ लेखाहे त छ गायन हौ के चम्पु के गाइब हे छन्द केस डिफरेन्सि अर्छ आमे हैक अहिले तेणु तो यू सिमेटिक म्यूजिक फर्म बोले आम उड़शी के भी क्लेम कर सरकार तो लिखीदे और राज्य सरकार को तो करदे इट इज वन ऑफ द क्लासिकल म्यूजिक ऑफ इंडियन म्यूजिक सिटम तेणु ये गमक गोटे पार्टिकुला कई गोटे बड़ कदि कौचे भारत हिंदुस्तानी संगीत तो, कर्नाटक संगीत तो, एवं ओडी संगीत तो, प्राक्टिकाली बा गायन शैली दृष्टि तो डिफरेन्सटा कौन बाफरेन्सटा किए जहां ना दैट इज गमक ଗମକ କ'ଣ ସଂସ୍କୃତର ଗୋଟେ କୁହାଯାଇଛି ସ୍ୱରସ୍ୟ କମ୍ପ ସ୍ୱରର କମ୍ପ ସ୍ୱରଟା ସାରେ ବାଧା ଆମେ ଗୋଟେ ସାରେ ଗାମା ଗାମାପା ମୁଁ ଗାମାପା କହୁଛି ଗାମାବା କହିଲା ବେଳକୁ ଗୋଟେ କ'ଣ ଗୋଟେ କମ୍ପିକି କହୁଛି ବା ଗୋଟେ ଏଇ ଯେଉଁ କ୍ରିୟା ସବୁ ହେଇଯାଉଛି ମ୍ୟୁଜିକାଲି ଏଇଗୁଡ଼ାକୁ ଗୋଟେ ଗୋଟେ ତାର ସଙ୍ଗୀତର ଭାଷାରେ ସଂସ୍କୃତରେ ଗମକ ସ୍ୱରସ୍ୟ କମ୍ପ କେତେ ପ୍ରକାର ପନ୍ଦର ପ୍ରକାରର ଶାସ୍ତ୍ର କହିଛି ତା ଭିତରେ ଆମକୁ ବହୁତ କଥା ହେଲାଣି ଏଇ ଗମକର କାମ ହେଲା ଗୋଟେ ବ୍ୟକ୍ତି ଗୋଟେ ଗାୟକଠାରୁ ଆଉ ଜଣେ ଗାୟକକୁ କି ଗୋଟେ ସମ୍ପ୍ରଦାୟ ଠାରୁ ଆଉ ଗୋଟେ ସମ୍ପ୍ରଦାୟକୁ କିମ୍ବା ଗୋଟେ ସିଷ୍ଟମ୍ ଠାରୁ ଆଉ ଗୋଟେ ସିଷ୍ଟମ୍ ଠାରୁ ଅଲଗା କରି ଚିହ୍ନିବାର ବାଟ ଯେଉଁ ଗମକ ବ୍ୟବହାର କରିବେ ହିନ୍ଦୁସ୍ଥାନୀରେ ସେଇ ଗମକ ବ୍ୟବହାର କରନ୍ତି ନାହିଁ କର୍ଣ୍ଣାଟକରେ କି ସେଇ ଗମକ ବ୍ୟବହାର କରନ୍ତି ନାହିଁ ଓଡ଼ିଶୀରେ ତେଣୁ ଦୁଇଜଣ ମାନେ ଦୁଇଟା ଯାକ ତିନିଟା ଯାକ ସେପେରେଟ୍ ଫର୍ମସ୍ ଗୋଟେ ଗୋଟେ ଅଲଗା ଅଲଗା ଫର୍ମରେ ଅଛି সেই গমকর এক্জাম্পলো কোণ দেবি গোটে গীত ধরে সে গাই দেশ ভাগ এই গো পাখে গো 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 গে খালি গোটা ভিতরে কথা করে সেইটি মু ডিফারেন্স গমক প্রয়োগ করি চালছি

ତେଣୁ ଇଏ ହେଲା ଆରୋହି ଯାଇଥିଲା ସେ ଢାଲୁ ଅବରୋହ ନାଇମ୍ ଇଜ୍ ଢାଲୁ ଆରୋହି ଆଣ୍ଡ ଅବରୋହି ବା ଗ ଏଠି ଗୋଟେ ଅଲଗା ଜିନିଷଟା ହେଲା ଅ ଗୋଟେ ଚକ୍ରାକାର ଜିନିଷ ହେଲା ଏଇଟାକୁ ସଂସ୍କୃତରେ ବା ଶ୍ଳୋକରେ କୁହାଯାଇଛି କୁରାଳ ଏଇଟା ସାଙ୍ଗରେ ମୁଁ ଗୋଟେ ବହୁତ ବଡ଼ କଥା ଲିଙ୍କ କରିଛି ଆମ ଓଡ଼ିଶାର ଗୋଟେ କଲଚର୍ ଅଛି ଆମର ଗୋଟେ କୁରାଳ ଚକ୍ରି ୱାର୍ଡ଼ ଅଛି ଆମକୁ ଯେଉଁ କୁମ୍ଭାର ନିହାନ୍ତି ତାଙ୍କର ଯେଉଁ ଚକଟା ବୁଲେ ସେ ଚକଟା ନାଁ ହେଉଛି କୁରାଳ ଏବଂ ସେ ଯେଉଁ ଚକ ବୁଲେ କଦାପି ଚକର ଭଳିଆ ଘିରି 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 ବୁଲେଣି ତାକୁ ଯେତେବେଳେ ସେ ମାଠିଆଟା ଥୋଇ ଦେଇକି ବୁଲେ ଦେବ ସେଥିରେ ସେପ୍ ନେବ ନା ଯାହା ସେପ୍ ଦେବା କଥା ଦେବ ତେଣୁ ସିଏ ଯଦି ଘାଇକିରି ବୁଲିଲା ଘାଇଁକି କ'ଣ ଆଉ କ'ଣ କମ୍ବ ହେଇଯାନ୍ତା କି ଆଉ କ'ଣ ହେଇଯାନ୍ତା ଏଇ ଯେଉଁ ବୁଲିବାର କ୍ରିୟାଟା ଗୋଟେ ମାନେ ଯେଉଁମାନେ ଶାସ୍ତ୍ର ଲେଖିଛନ୍ତି ସେମାନେ ମନକୁ ଲେଖନ୍ତେନି ବହୁତ ବ୍ୟବହାରିକ କଥାଟାକୁ ନେଇକି ତାକୁ ଶାସ୍ତ୍ରରେ ଗ୍ରାମାରରେ ପରିଣତ କରାହେଇଛି ଆଗ ଆମେ କଥା କହିଛୁ ତା'ପରେ ସଂସ୍କୃତରେ ଗ୍ରାମାର ଲେଖା ହେଇଛି ନା ଆଉ ସେ ସେମିତି ଏଇ ଯେଉଁ ଗ ଏ କହିଲା ଗୁଡ଼ ଏଇ ସବୁ କୋରାଳ ଗମକ ଏଇ ଗୋଟେ ଗମକ କୋରାଳ ଗମକ ଗାହୁ ଘଞ୍ଚ ହେଇଗଲା ତାକୁ କହନ୍ତି ଆମ୍ବ୍ରେଡ଼ି ଏସବୁ ନାଁ ଅଛି ତେଣୁ ଏଇସବୁ କେତେକ ମୁଁ ଏଇ ଯେଉଁ ଯେତେଟା ଗମକ ଦେଲି ଏସବୁ ଓଡ଼ିଶୀ ସଙ୍ଗୀତରେ ବ୍ୟବହାର ହେଉଥିବା କ୍ରିୟା ଗମକ ବା ଗୋଟେ କ୍ରିୟା ଏ ମ୍ୟୁଜିକାଲ୍ ଆକ୍ଟିଭିଟି ଏ କଥା ଗୁଡ଼ା ଅନ୍ୟ ଶାସ୍ତ୍ରରେ ଅନ୍ୟ ସଙ୍ଗୀତରେ ଶୁଣିବାକୁ ମିଳିବନି ହାଁ ତେଣୁ ଏମିତି ପାଇଁ ଗମକ ହେଉଛି କ'ଣ ନା ସରର କମ୍ପନ ବା ଗୋଟେ ଗାୟନଶୈଳୀର ପରିଚୟ ଯେଉଁଟା ଦ୍ୱାରା ସେମାନେ ଇଭିନ୍ ମୁଁ ଯେମିତି ଗୀତ ଗାଉଛି ଏଇ ଗୀତଟାକୁ ଆଉ ଜଣେ ଶୁଣିଲେ ତା ଗଳାରେ ଏମିତି ଶୁଭିବନି ଗଳାରେ ଗଳାରେ ଅଲଗା ହେଇଯିବ ଗୁରୁରେ ଗୁରୁରେ ଅଲଗା ହେଇଯିବ ତେଣୁ ଏଇଥିପାଇଁ ଗମକଟା ଏ ସୃଷ୍ଟି ହୋଇଛି ଗୋଟିଏ ନିର୍ଦ୍ଦିଷ୍ଟ ସଙ୍ଗୀତକୁ ଚିହ୍ନିବା ପାଇଁ ଦ୍ୟାଟ୍ ଇଜ୍ ପାର୍ଟ ଅଫ୍ ଏ ମ୍ୟୁଜିକାଲ୍ ଆକ୍ଟିଭିଟି সাংগীতিক ক্রিয়ার গোটে অংশ আমি তো কৌচু ওড়িশী সঙ্গীত আমার সঙ্গীত স্বতন্ত্র এবং শাস্ত্রীয় তেমন নিশ্চিত ভাবে অন্যান্য সঙ্গীত ঠার স্বতন্ত্র বলে হি সে তার বাটে শাস্ত্রীয় তেমন সেই স্বতন্ত্রতাটা গোটা কমিটি আমি আলোচনা করা যে গোটে প্রশ্ন হব যে আমি কোণ গাও আপনি কমিটি গাউ আমার গোটে মিউজিক সিষ্টম আমি তাকু কমিটি গাও সব কু কারণ कर्नाटक सङ्गीतले समिति अब तर गाउँति जिस अलगा अिन्दुस्थान अनि त्यो आम ओडी सङ्गीतले कथाए त गए टेक्नल टर्म्रे प्रबंध विषय रचना नुह गीतटा को संगीत भाषा प्रबन्ध पनि कहाँ ते प्रबन्ध र गोटे पर्याय अमे गाउ त प्राचीन शैली शुँ আমি যা যাহ গাউছ তাহতি ওড়শী তাকে কহত চম্পু তা কহতি চৌপদী তা কহতি চৌতিসা ছান্দ তাপরে যে জয়দেব গীত গোবিন্দ জগন্নাথে যা যাহ বলা হাওছে পুঁ আমি যেত প্রকার গীত সে ঝোল মানে সব ঠাকুর কথা তাঁর রূপ বর্ণনা হো তাঁর লীলা বর্ণনা হোক তাঁর ঝুলণ হো তাঁর হোলি হো বা তাঁর চাপ গীত হোক এমনি সব স্বতন্ত্র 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 প্রকার গীত যা অন্য কোথায় শুণা যায়নি আমি সেইগুলা গাউ প্রবন্ধ পর্যায়ে তাপরে চম্প ছান্দ ছাঁদ চৌত্রা ইয়ে পাঠ দৃষ্টি বিচার কলে বহুত তফাত গাইবার এবং তার লিট্রেরি আসপেক্টস যা সবুকিছি সবরে বহু স্বতন্ত্র তেমন সেইপি প্রবন্ধ পর্য়েটা আমার বহু স্ট্রং বলে আমি কু মানে এতে ভেরাইটিস আমি দেখা নাচক ওড়শী নাচকে যদি দেখা কথক ড্যানসে তাঁকর বহু তা ভিতরে ভিতরে টেকনিকালি নাচ বট সেই সবু কথার সবু আইটমে প্রকার পাদ সব প্রকার বাজা সব প্রকার হোথ এক গোটে প্রকার লাগে ইভেন ভারতনাট্যমরে সেশীরে মঙ্গলাচরণ গোটে প্রকার তো পল্লবী আটে প্রকার পল্লবী গোটে প্রকার তো অভিনব আউ গোটে প্রকার তেমন এতে যেমি আমার নৃত্যের যেমি ববিধতা অনেক সেমি আমার সঙ্গীতের বিিধতা পরিপূর্ণ রয়েছে এটা হচ্ছে মানে কণ গাউ কথাটা পুঁ সেই ওড়িশী খালি গোটে ওয়ার্ডে মুদি শব্দরে কিন্তু ওড়শী রাগ অঙ্গ ওড়িশী ভাব অঙ্গ ଓଡ଼ିଶୀ ନାଟ୍ୟ ଅଙ୍ଗ ଓଡ଼ିଶୀ ଧ୍ରୁବପଦ ଅଙ୍ଗ ଏମିତି କହିଦା ବେଳକୁ ସିଏ ଫେର କେତେ ତା'ର କାନା ବାହାରିଯାଉଛି ତେଣୁ ଏ ଯେଉଁ କ'ଣ ଗାଉରେ ଯେତିକି ଆମର ମାନେ ପ୍ରାଚୁର୍ଯ୍ୟ ରହିଛି ସମୃଦ୍ଧି ରହିଛି ସେମିତି ପ୍ରାକ୍ଟିକାଲ୍ ସାଇଡ଼ଟା କେମିତି ଗାଉ ମୁଁ ଯାହା କହୁଥିଲି କେମିତି ଗାଉଟା ହେଉଛି ମେନ୍ ଇଜ୍ ଗମକ ତେଣୁ ଆମେ କେମିତିକା ଆଳାପ କରୁ କେମିତିକା ତାନ କରୁ କେମିତିକା ଭାବରେ ଗୀତକୁ ସଜଉ বা কেমি ভাৱেৰে সেই গায়ন বেলেগ আমি গমক প্ৰয়োগ কৰোঁ যা কি আমাক এইবিলাক সব স্বতন্ত্ৰ পৰিচয় দিয়ে যা অন্ন শৈলীৰে দেখা যায় নাই তে আমি কওঁ যে আম সংগীত গোটেই স্বতন্ত্ৰ শৈলীৰ এটা ইকুৱেলি ক্লাছিকা ষ্টাটছৰ নিউজিক মানে তাক যদি গোটেই গোটেই কৈ বুজাব গ'লে সেইটো বহুত কথা হ'ব নি টালি এতিয়া কয়ি যে আমাৰ কণ গাওঁ আ কেমি গাওঁ প্ৰশ্নৰ উত্তৰ বহুত বিস্তুত নাই ইতনাৰ বিদ্যা को आमे जम तपस्या तपस्यार कोन बसु फल मिलेन बहुत कष्ट पढे ध्यान गरेको पढे इत्यादि इत्यादि ऑल सङ्गीत साधना रे विद्या एटा ए लिखित नै कि फर्मुला नै महिदेबि म एउटा गीत एमि गाहिर्मुला अहिले त घर घुसद गाइद हे नि तेणु मीत गाउँ गोटे जिनिस गरुमन चन्द्र नना चन्द्रा नना कली आ मो पार्क फर्मुला नै जाटाको म लेखिदेबिस गाई चाहिँ त शुण जहाँ ता यतिकि अहिलेभित्र सारेगाम अच्छा चन्द्रा कहिला बल गए पास निसा कहिला बुवा म यतिकि कहिदेबि बट मो गोल केमि हेर्छु म साधना गर्छु आउँछ शिख्य साधना तुलु साधना ता माने अभ्यास संगीत रे बिना अभ्यास र ता अभ्यास पय बयस नै अभ्यास पय समय नै कि आज म घन्टे कि काले दुई घन्टा नै आज 5 मिनेट होला जथेष्ट आज पाँच घन्टा जथेष्ट ते साधना निरन्तर रहिबा दरकार विशेष गरी सङ्गीत मानको पय आउँ मि गीत शि छोट पि आरम्भरू फर्मुला अच्छा अलङ्कार साधना कहाँ इत्यादि इत्यादि तेसीटा से साधनहरू हव सरबि साधन मतेबि म गीत गाइ बन्दै महा पूर्व दिन साधना गरि आज मोर उैस तारिख अहिले मोर प्रोग्राम राजाराणी म आज प्रस्तुति चलै कि केबि कहाँपऱ्यो कहाँ गाइबि लोक केमि अडन्स काम तो जो भने क्लासिकल गान्ति से प्रिपेयार है घरक जाँदैन नि से सबुबे सब कथार प्रिपेयर थाहा आपणको सामनाको म आसिगली देखिदेबि लोकर कन् दर आच्छा ए नु म रेडीकम भल न नलागु म सही है गाइबिहा शास्त्रीय सा, सा, सङ्गीतले हेन एमि स्टेज को आसवाक गोटे कलाकार को केते प्रस्तुति दरकार ता भित्र महजुद्ले से जा देखेक छाडिब तेणु एता साधना हौ मार्ग से मर्गे बड कलाकार हु কি যেতে ছোট কলাকার হু যে বয়স্ক কলাকার হুম কি যেতে সানর কলাকার হুঁতু আবশ্যকতা অনুসারে অভ্যাস সাধনা মানে সাধারণ ভাষার মু অভ্যাস কিন্তু অভ্যাস অভ্যাস আছে না গীত মু আমার আমি হার্ডলি ভারতের সঙ্গীতরে হাজার হাজার রাগ কথা যেতে যেত উস্তদ আমশের অনেক যে আমি রিয়েলি উস্তদ বলে কু जुन भीमसेन जोशी ले पंडित जसराज भाइ मरिगले यही टाइप बाल मुरली कृष्ण साउथ र के बाृष्ण दास कुहु एमा जीवन रि श गीत राग गाई थे नु ए सात आठटा गीत सात आठटा राग भित्र जीवन चाहिँ गाई जेबे जोटि गाइथे नुवा शब्द यगीत र चमत्कारी गुण कल्याण राग निरेगामी सापा भएर लेखाइ मु त गाई सरिगला से अधिक कहाँ मुँ काली मा मुँ सो, सो, सो बड़ा बड़ा म आज गाई जहाँ शुभ कालि गाइबि अलग शुभ सही नै गामा यी गोटे सङ्गीत र गए अद्भुत चमत्कारी ती चमत्कारीटाको हासल आमुकै म साधना पऱ्यो ए सङ्गीत र एकमत्र माध्यम साधना बड कथा मु चाकरी जीवन बहुत सुझो पाइँछ बड बड जा युनिभरसिटी आरम्भ रिसेप्सन सबैठ रहिगली कि सरकारी मिडमे कम निज इच्छा काम गरी एकले नि আমি যদি কিছু ভাবিব যে মই আজি এই মুকল কাম ৰিছৰ্চ চেণ্টাৰ কৰিবি ত' নিশ্চিত মোৰ সৰকাৰ ক'ব নাই সেইটোৱে সেই নাই এমি কৰ ন ক'ৰবাত কিছু কি কয় কি ইউনিভাৰিটোকি এমি পাঠ পঢ়িব ভিচি কয় নাই অপ কিছু কিছু আচিব এইটো স্বাভাৱিক এতিয়া আশ্চৰ্য হ'ব কিছু নাই তে বহুত কথা ক' হ'লে নিজ মন কথা গুড়া অপূৰা ৰজায় গোটেই মোৰ অনুষ্ঠান নিজৰ হ'ব এইটালি এই কাৰণৰো নহয় মই যেতিয়া অধ্যাপক হৈ গ'লি

ଜାଗା ଖୋଜି ଖୋଜି ଜାଗାଟି ମିଳିଲା ତେଣୁ ଗୁରୁକୁଳ ଏହା ଉଦ୍ଦେଶ୍ୟ ଥିଲା ବା ଗୁରୁକୁଳର ଉଦ୍ଦେଶ୍ୟ ହେଲା ପିଲାମାନେ ଗୁରୁକୂଳରେ ରହିକି ଶିଖୁଥିବେ ସେ ଉଦ୍ଦେଶ୍ୟରେ ଆମେ ପହଞ୍ଚି ପାରିନୁ ବଡ଼ କଥା ହେଲା ଯେ ମୁଁ ଜଣେ ଗୁରୁ ହିସାବରେ ମୋର କିଛି ଚିନ୍ତାଧାରା ଥିଲା କି ମୋ ଶିକ୍ଷାଦାନ ଶିକ୍ଷା ଦେବାରେ କିଛି ସ୍ୱତନ୍ତ୍ର ଶୈଳୀ ଥିଲା ମୋର ଗାୟନଶୈଳୀ ଚିନ୍ତା କି ମୋ ବହି ଯେଉଁ ଲେଖିଛି ମୋ ଚିନ୍ତାରେ ଲାଗି ତେଣୁ ସେଇ ମୋର ନିଜ କଥା ଗୁଡ଼ାକୁ ତାକୁ ସ୍ଥାୟିତ୍ୱ ଦେବା ପାଇଁ ଏବଂ କିଛି ପରବର୍ତ୍ତୀ ଜେନେରେସନ୍ ପରବର୍ତ୍ତୀ ପିଢ଼ିର ପିଲାମାନେ ଜାଣିବେ ଇଏ ହେଉଛି ଗୁରୁକୁଳର ଗୋଟିଏ ଉଦ୍ଦେଶ୍ୟ ଆଉ ଦ୍ୱିତୀୟ ଉଦ୍ଦେଶ୍ୟ ହେଲା ଆମେ ମହାବିଦ୍ୟାଳୟ ସଙ୍ଗୀତ ମହାବିଦ୍ୟାଳୟ ହେଉ କି ସଂସ୍କୃତି ବିଶ୍ୱବିଦ୍ୟାଳୟ ହେଉ କେଉଁଠି ଆମ ଗ୍ରାସରୁଟ୍ ଲେବୁଲର ଗୀତ ଗୁଡ଼ାକ ଭିତରେ ଚର୍ଚ୍ଚା ହେବାର ସୁଯୋଗ ନାହିଁ ଏ ଯେଉଁ ଚମ୍ପୁ କ'ଣ ଚଉପଦୀ କ'ଣ ଛାନ୍ଦ କ'ଣ କେତେଟା ଛାନ୍ଦ କେତେଟା ଚମ୍ପୁ ତେଣୁ ଏଇ ଯେତେ ଗୀତକୁ ଆମେ ଅଧିକରୁ ଅଧିକ ଆଣିକି ଆମ ପିଲାଙ୍କୁ ଶିଖାଇ ଦେଇଯିବା ମୁଁ ସିଓର ଆଜି ଯଦି ଆମେ ଏଠି ଶହେ ପିଲାଙ୍କୁ ଶିଖାଉଛୁ ତା' ଭିତରେ ଶହେଟା ପିଲା ସବୁ ଗାୟକ ହେବେ ତାହା ନୁହଁ एटलिस्ट त मुन् पशिकर होला चम्पू गाउँथु मो सार म चंपू सिकाउँदै कि कन् त पिलाबि एमि गए जसुट बञ्च्य आउँदै अधिक तर चर्चा होइप कारण बढ़िया लाइब्रेरी अरे ह्युज कलेक्शन अफ बुक्स आमेसी आशा गरुछुवा केही केही पहिला इन्ट्रेस्ट है आसुन्छ तामसे गरे पिएचडी थिएसिस लेखि त्रड मैले उद्देश्य गोटे प्रशस्त उद्देश्य नै ଗୁରୁକୁଳ କରାହୋଇଛି ଆଉ ଗୁରୁକୁଳ ବି ମୁଁ ଚାହୁଁଥିଲି ନାହିଁ ଯେ ଗୋଟେ ଘର କରିଦେବି ଦୁଇ ତିନି ଥାକିଆ କରିଦେବି ପର ଗୋଟେ ଥାକରେ ମୋର ଗୋଟେ ଥାକରେ ଇଏ ପୁରା ଗୁରୁକୁଳ ହେଇକି ଥିବ ଖୋଲା ଜାଗା ପଡ଼ିଥିବ ଛୁଆମାନେ ବୁଲୁଥିବେ ଶିଖୁଥିବେ ପଡ଼ୁଥିବେ ସେମିତି ଉଦ୍ଦେଶ୍ୟ ନେଇକି ତିଆରି ହୋଇଯାଇଛି ତା'ପରେ ଯାହା ହେବ ଆମ ବୁଝିବେ ସେମାନଙ୍କ ସେମାନଙ୍କ ତାଙ୍କ ଦାୟିତ୍ୱରେ ଛାଡ଼ି ଦେଇଯିବ ଆମର କିଛି ଆଉ କରିବାର ନାହିଁ ବର୍ତ୍ତମାନ ସମୟକୁ ଚାହିଁଲେ ଆମର ପ୍ରଚାର ପ୍ରଚାର ଇତ୍ୟାଦିର ବାଟଟା ଲିମିଟେଡ଼ ହୋଇଗଲାଣି ବା ଅଚଳ ଟଙ୍କା ହେଇଗଲାଣି କୁହାଯାଇପାରେ

তে তথাপি ছুঁৱানে যা কৰি দেখোন কিন্তু আমুক সেই বাটৰে যাব হি পাৰিব বৰ্তমান সময়ৰে আও যেমি ভাৱেৰে সুযোগ হ'ল অনলাইন চিষ্টমৰে যদি জনে পিলে ঘৰে বসকে শিক্ষি দিব কাষকি এটি দৌডিকি আছো মই কাই দৌডিকি তাৰ ঘৰক যাবি তুমি জিনিছা চাগে আমাক এডপ্ট হ'ব পাৰিব সেইযোগ নাবা কাৰণে এইটো গোটেই সুযোগ নিজ কলাক কোটি কোটি লোকৰ পাখে পহঁচাৰ গোটেই অপূৰ্ব সুযোগ মানে আপোনাৰ দেখোন মই এই গীত গাওঁ ৰবিবাৰ দিন সকল আঠটা বেলেগ বিত্যালাথ জামিনি সেই ঠিক সেইদিন শুণু শনিবাৰ দিন সন্ধিয়া বেলেগ আমেৰিকাৰ জামিন সৰি যাব আমাৰ জামিন পলি থাকে কিন্তু তই ঠিক তে এমি কথা গুড়া ছোট কথা গুড়া ভাবিব কলে আশ্চৰ্য লাগে আম পা লোক কিন্তু বৰ্তমান গৰুকূল গোৰুকূল গোটেই অনুষ্ঠান হৈ কিছু লোকে পহঁচিব বা কি পহিব কিন্তু সোচিয়ল মিডিয়া হ' কি অন্ান্য যা মিডিয়াম সব আছে सबै माध्यम टा एडप्ट गर् समय एसबु एक्चुअली मोर व्यक्तिगत इंटरेस्ट बहुत कम कारण जति प्रथम प्रथम सबै जो मैले जो अनल मीटिंग इत्यादि कले सारमे जुम पठाद बोलिसकि जुम फोन धरबि य सिचुएसन इलाे बदल पाठशाला क्षेत्रले विशेषकरी म छे आम गुरुकुल दायित्व बुझ्छु सीमांशु बाबु के आउँ कि फ्रेन्डस अन्त सबै यङ्गर्जेनरेसन नै सर्व घर बसिक यही म स्था केही नाम मते जा मे कहाँको जाने पर्छ गोटे गएर कि त पाठशाला जोजनाटा है छ पाठशाला एणु होणुतेणु गीत हे मोर सिटेम्रे किस्म जहाँ हे त किवर्स बहुत कम हौँ आई एम नट ओरिड बर्तान तेह्र तपिसोड चाहिँ फास्ट एपिसोड बर्तश केत भ्युवर्स लुटिन्छ कि हजार पाखापा সে বড় সেই যে হজাটা হচ্ছে সে লক্ষে লঙ্কর রিপ্রেজেন্টেটিভ এ সঙ্গীত যাল পাইব সে শুনে না সমস্ত কে মা তে আমি পাঠশাড়াটা কলু এই যে ওড়শী সঙ্গীত কুকি মোর যা মু অ্যাঁ করে আসিছি মো শিক্ষক জীবন তার স্থায়িত্ব আনিয়া মুখে বহটা লেখিদে বহটা কালকে উল্টেবে না কেউ কিছু দিন পরে বহটার পোক লাগি ତେଣୁ ଇଏ ଗୋଟେ ଯୁଗ ଆସିଛି ହୁଏତ ଥରେ ଆକାଶକୁ ଚାଲିଗଲା ମାନେ ହୁଏତ ଆମେ ସବୁ ହଜିଯିବା କିନ୍ତୁ ସଙ୍ଗୀତ ଉଡ଼ୁଥିବ ସେଠି କେତେବେଳେ କିଏ ଧରିବ ଯେ ଓଡ଼ିଶୀ ରାମହରି ଦାସ କେମିତି ଆଗ ଆମେ ଆଜି ଯେମିତି ଆମ ଗୁରୁମାନେ ସିଂହାରୀ ଶ୍ୟାମ ସୁନ୍ଦର କରବରୀ ଜଣେ ସବୁ ଗୁରୁଙ୍କର ଗୁରୁ ବାଉସୁନ୍ଦ ଦାସଙ୍କ ଗୁରୁ ତାଙ୍କ ଗୀତ ଆମେ କିଛି ଜାଣିନି ଯଦି ଆଜିର ଯୁଗରେ ମୋ ଆମେ ଯାହା ଆଜି କରିଦେଇ ଯାଉଛୁ ସେ କେବେ ନାହିଁ କିଏ ଜାଣେ ତେଣୁ ନିଶ୍ଚିତ ଭାବରେ ବର୍ତ୍ତମାନ ସମୟକୁ ଚାହିଁକି ପାଠଶାଳା ଏଇଥିପାଇଁ ହେଇଥିଲା ଯେ ଓଡ଼ିଶୀ ସଙ୍ଗୀତର ଆଳାପ ଶୈଳୀ ଗାୟନଶୈଳୀ ଗମକ ତା'ର ପ୍ରବନ୍ଧ ତାର କାହିଁକି କ୍ଲାସିକାଲ୍ ତା'ର ହିଷ୍ଟୋରିକାଲ୍ ବ୍ୟାକ୍ଗ୍ରାଉଣ୍ଡ ଇଣ୍ଟରେଷ୍ଟିଙ୍ଗ୍ କଥା ଗୁଡ଼ା ସବୁ ଅଛି ହିଷ୍ଟୋରିକାଲ୍ ବ୍ୟାକ୍ଗ୍ରାଉଣ୍ଡ କ'ଣ ଏସବୁ କଥାକୁ ମୁଁ ରେକର୍ଡ଼ କରିଦେଉଛି ତେଣୁ ରହିଲା ଏଇଟା ରିସର୍ଚର୍ସକୁ ବି ହେଲ୍ପ କରିବ ବିଗ୍ନର୍ସକୁ ବି ହେଲ୍ପ କରିବ ଗୁରୁମାନଙ୍କୁ ବି ଟ୍ରେନିଂ କେମିତି ଟ୍ରେନିଂ ଦେବୁ ତାହା ବି ହେଉଛି ତେଣୁ ଏଇଟା ଗୋଟେ ସେଇ ଗୋଟେ ଅଲ ମାନେ ସାମଗ୍ରିକ ଭାବରେ ଓଡ଼ିଶୀ ସଙ୍ଗୀତକୁ ଗୋଟେ ନିର୍ଦ୍ଦିଷ୍ଟ ରୂପରେ ବଞ୍ଚେଇ ରଖିବାର ଉଦ୍ଦେଶ୍ୟ ନେଇକି ଓଡ଼ିଶୀ ସଙ୍ଗୀତ ପାଠଶାଳା ଗବେଷଣା ଗୋଟେ ଜିନିଷ ସେ ଗୋଟେ ଆନଏଣ୍ଡିଙ୍ଗ କାରବାର କୌଣସି ସଂସ୍କୃତି ବିଷୟରେ ଗବେଷଣା କରିବାଟା କେବେ ସରିଯାଏ ନାହିଁ କାରଣ ସଂସ୍କୃତି ସମୟ ଅନୁସାରେ ବଦଳି ଯାଉଥିବ ନା ତେଣୁ ସେ ଯୁଗେ ଯୁଗରେ ରହିବ ଆଉ ଓଡ଼ିଶୀ ସଙ୍ଗୀତରେ ଗବେଷଣାତ୍ମକ କାର୍ଯ୍ୟ ଖୁବ କମ୍ ହେଇଛି ମାନେ ମୁଁ ଆମ ପାଠଶାଳାରେ ବେଳେବେଳେ କହେ ଆମର ଗୋଟେ ଲେଖୁ ଏ ରାଗର ବାଦ୍ୟ ସମ୍ବାଦୀ କ'ଣ ନା ବାଦି ଗା ସମ୍ବାଦୀ ନି ତାମାନେ ବାଦ୍ୟ ସମ୍ବାଦୀ ସରିଗଲା বাদী সম্বাদী উপরে যদি জনে জীবনব্যাপী পিএচডি থেসিস লেখিব পাঁচ ছশ পনেরোটা হব এমতি তো দেখিছি ভারত স্তরের আট দশটা বহি তথাপি বি এতে আনন্ডিং কথা সব রই যাচ্ছে তা ভিতরে সে তা আহ গবেষণা হ্যাঁ তেমন সঙ্গীত গোটে এত ব্যাপক কলাটা আর বিশেষ করে ওড়শী সঙ্গীতের কিছু কাম হয়ে আমি যদি খালি মহাপ্রভু জগন্নাথক ঝোলন সঙ্গীত উপরে গোটে ধরা ধর ଦଶ ବର୍ଷ ପନ୍ଦର ବର୍ଷରେ ବି ପ୍ରୋଜେକ୍ଟ ସରିବନି ତାର ଇତିହାସ ତାର ରୁଟ୍ ତାର କୌଣସି ଗୀତ କୌଣସି କାମ ତା'ପରେ ତାଙ୍କର ପୁଣି ତାଙ୍କର ଯାହା ଉପଚାର ପୂଜା ଉପଚାର କଥା ମୁଁ କହୁନି ଖାଲି ବାହ୍ୟ ଦୁଇ ଗୋଟା ତେଣୁ ଏ ସବୁ କଥାରେ ପ୍ରତ୍ୟେକ ଓଡ଼ିଶୀ ସଙ୍ଗୀତର ପ୍ରତ୍ୟେକ ବିଭାଗର ପ୍ରତ୍ୟେକ ଶବ୍ଦରେ ଗବେଷଣାର ସବୁ ମାନେ ଆବଶ୍ୟକତା ରହିଛି ତେଣୁ ସରିବନି ଦରକାର ପଡ଼ୁଛି କେତେ ଇଣ୍ଟରେଷ୍ଟେଡ଼ ଇଣ୍ଟରେଷ୍ଟେଡ଼ ଲୋକ ଆସିବେ ନ ଆସିବେ ଏଇ ହେଉଛି ବଡ଼ କଥା ବର୍ତ୍ତମାନ ସମୟରେ নাই আমি বহুত পুরোনা কু যদি যা গাঁ গহলি পালা দাস কাঠিয়া এগুলো তো যা আন সেত যেমি ওড়শী সঙ্গীত আদর লা সেশীকে এবার বঞ্চ রাখি আমার যেত প্রকার লীলা অামলীলা ভরত লীলা কি প্রহাদাটক গোপলীলা যা যা অন্যান্য ফোক থিয়েটর ফোক ড্রামা আাসকাঠি পালা ইত্যাদি এইসব নৃত্য সঙ্গীতর কার্যক্রম এতে ভাবে ওড়শী সঙ্গীতর বিভাগগুলা সে অ एबि अ निश्चित मेन्टेन गरेको नि दरकार आउँ आधुनिकता पसियास जो कथा हेन मेन बेला बेला म जे पर्ला इत्यादि गेस्ट है नै ट्युन ए ट्युन सर्लि गाई देउँछ भल भागलामु शुण भाग्ला किन सही तेसि तार ठु भल नि ଆଉ ଆମର ଯେଉଁଟା ଅଛି ସେଇଟାକୁ ଆମ ଭିତରେ ଗାଇଲେ ସେ ଭଲ ଲାଗିବ ସେଇଟା ଭଲ ଲାଗୁଛି ବୋଲି ହରେ କୃଷ୍ଣ ହରେ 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 କୃଷ୍ଣ ତ ସବୁ ସିନେମା ଗୀତରେ ବର୍ତ୍ତମାନ ଭଲ ହେଉଛି କଷ୍ଟପ୍ରହୀ ଯେଉଁଠି ହେଉଥିବ କାନେଇ ଦେବେ ସିନେମା ଗୀତ ସ୍ୱରୂରେ ସେ ଗୋଟେ ସାମୟିକ ଆନନ୍ଦ ଦେବା ପାଇଁ କି ଇଏ କରିବା ପାଇଁ କି ଗତି ଗୋଟେ ସେମିତି ନୁହଁ ତେଣୁ ପରମ୍ପରାଟା ଗୋଟେ ହଜିଯିବାର ଜିନିଷ ନୁହେଁ ମୋ ପରମ୍ପରାଟା କେବେ କେଉଁଠି ସବୁ କୁହନ୍ତି ନା ଏ ପରମ୍ପରା ବୁଡ଼ିଗଲା ପରମ୍ପରାଟା କେଉଁଠି ବୁଡ଼ିବ ଆମେ ବି ବୁଡ଼ିଗଲା

নূটে কৰো নহ মানে যে মতে কৰি আছে সেই কথা নোহোৱা আগ সেইটোক বঞ্চি ৰখি লৈছিল মোৰ নূট চিহ্নিত হ'ব যে এইটা হে এইটা আৰু তোমাৰ তিনিন আৰু হেল এইটাৰো ক' মিলাক চিন্তা কৰিব বিষয়ে ইন জেনেৰেল যদি ক্লাছিকা মিউজিক কথা কয় নটি ওড়িশী কমি যাওঁ মই তো ক'লি কিছু সময় পূৰ্বৰ যে উনৈশ অশী বয়সে গাই মোৰ ব্যক্তিগতভাৱে যি ৰসিক সেই মানে হি মোৰ ৰসিক কোৱাচোন জানে কথা কি নোৱা বাহুচোন ন বাহুন ତେଣୁ ଏଇଟା ଗୋଟେ ଭଲ ନୁହେଁ କାରଣ ମୁଁ ଯାହା କହିଥିଲି ତାର କାରଣ ଏଇଟା ପଜିଟିଭ୍ ଦୃଷ୍ଟିରୁ ଦେଖିବା ଆଜିକାଲି ଲୋକମାନଙ୍କ ପାଖରେ ବହୁତ ପନ୍ଥା ଅଛି କାହାକୁ ଆମେ ଅଟକେଇ ପାରିବାନି ଯେ ତୁ ସେ ଆଡ଼େ ଯାଆ ନା ଏ ଆଡ଼େଆ ସେମିତି ନାହିଁ ଏଯା ରୁଚିରେ ଯିବେ କିନ୍ତୁ ଲୋକ ସଂଖ୍ୟା ଅନୁପାତ ଯଦି କହିବା ସେ ଦୃଷ୍ଟିରୁ କମ୍ ହେଇନି ଉଣେଇଶହ ଅଶୀ ମସିହାରେ ଯଦି ଶହେ ଶ୍ରୋତା ଥିଲା ଏନେଇ ଯଦି ଦୁଇଶହ ଶ୍ରୋତା ହେବ ଦଟ୍ ଇଜ୍ ଆନାଫ୍ ଏସବୁ ଦୃଷ୍ଟିରୁ ଦେଖିଲେ आउ संगीत आउँलासिकल सङ्गीत हे एप कहाँ आसा दरकार गेट भागि पर्थ्यो कन दर एट त बुझला वाला लोक आसि बुझिसिए आस उचित तेणु आमे व्यस्त उचित नुहँ आमु आउँ लो शुना कि सिखुना आग्रह ना रह तो बहुत उज्जवल बाटो जिनिस गुडा सब देखागला जो ओडी सङ्गीत र शास्त्रीयता स्वीकृति गए इस्यु इलान आम भारतले सारा भारत भारतले बर्तन आठटा क्लासिकल फर्म अफ् डान्सेस अथच ओन्ली टु सिस्टम अफ म्युजिक वाय एडेबड देश त खालि हिन्दुस्तानी सङ्गीतले आउँ कर्नाटिक सङ्गीत दिफा गरिदिएर मान् एटा कि तुज जन व्यक्ति मैले हिन्दुस्थानी हेन कि कर्नाटिक हेन त्लासिक गाइ पारि सिखिपारि आउि जो आम राज्य लोक हिन्दुस्तानी सिखुसी भारतले को गाई र गोबर गणाहुन्छ नो एयर ତେଣୁ ଏଇଟା କାହିଁକି ଆସୁଛି ନା ଗୋଟେ ରକ୍ତ ସହିତ ସମ୍ପର୍କିତ ହିନ୍ଦୁସ୍ଥାନୀ ସଙ୍ଗୀତରେ କିଛି ଏରିଆରେ ତାଙ୍କର ଲୋକ ଅଛନ୍ତି ତାଙ୍କ ବ୍ଲଡ଼ରେ ସେଇଟା ଅଛି କର୍ଣ୍ଣାଟକ ସାଉଥରେ ତାଙ୍କ କଲଚର ତାଙ୍କ ବ୍ଲଡ଼୍ରେ ଅଛି କିନ୍ତୁ ଆମ ବଳ ଆମ କଲଚର ଆମ ଓଡ଼ିଆ ଆମ ସଂସ୍କୃତି ଆମ ସଙ୍ଗୀତ ଆମ ବ୍ଲଡ଼୍ରେ ଅଛି ନା ସେଇଟା ଫ୍ଲୋରିସ୍ ହେବା ଦରକାର ଆଜି ଯଦି ପଦ୍ମବିଭୂଷଣ କେଳୁ ଚରଣ ମହାପାତ୍ର ଯଦି ଓଡ଼ିଶୀ ଗୁରୁ ହୋଇନଥାନ୍ତେ ତାଙ୍କୁ କିଏ ପଦ୍ମବିଭୂଷଣ ଦେଇଥାନ୍ତା

আম পিলা মানে এমি তাক হালক নিপাৰিব তিয়াৰ কৰিবে লোক ভিতৰত শুনিব গোটেই শাস্ত্ৰীয় মিউজিক হৈ গ'ল গোটেই বৰ কথা তাৰ দ্বাৰা সাৰা পৃথিৱী খুলিগলা পৃথিৱীৰ সবুদেশো লোক মানে কি বি ইণ্টৰেষ্টেড পাৰ্চেণ্ট মই যিবি মই ৰিছৰ্চ কৰি ওড়িশিত কি যি ওড়িশী শিখিবি লাভ হি লাভ ওড়ি সংগীতৰ ওড়ি গুৰুৰ তুমি ভৱিষ্যত ভাল লাগু মতে মোৰ ভাৰি আশাবাদী মানে এইযোৰ কাহি যদি কাকি হৈ নহলে বি মানে থাউজেণ্ড পইণ্টছ আচিব ପଏଣ୍ଟସ୍ ଗୁଡ଼ା କ'ଣ ସେ ରାଜନୈତିକ ଇଚ୍ଛା ହେଉ କି ଗୁରୁମାନଙ୍କର ପ୍ରିପାରେସନର ଇଚ୍ଛା ହେଉ କି ପିଲାମାନଙ୍କର ତୟାରୀର ପ୍ରସ୍ତୁତିର ଇଚ୍ଛା ହେଉ ଏସବୁ କଥାରେ ବହୁତ ଅଭାବ ଥିଲା ଆଗ୍ରହଟା ଆମର କମ୍ ଥିଲା ତେଣୁ ଯେତେବେଳେ ଯେଉଁ ପରିସ୍ଥିତିରେ ଯେଉଁ ପରି ଯାହା ହେବା ଉଚିତ୍ ସେ ହୁଏ ତ ହେଇନାହିଁ କିନ୍ତୁ ବର୍ତ୍ତମାନ ସେମିତି ଗୋଟେ ସମୟ ଆସିଛି ଠିକ୍ ସମୟ ଆସିଛି ପ୍ରାୟ ହୋଇଯିବା ଦରକାର କାରଣ ଆମ ପାଖରେ ଗାୟକ ବାୟକ ସବୁ ବାହାରିଗଲେଣି আম পাখে বহি বহুত লেখা হয়ে গেল মানে জনে যদি শাস্ত্রীয় সঙ্গীতটা কোথাও গোটে টিকি জটিল ব্যাপার তো এমি খালি মতো শাস্ত্রীয়দেলে বলে শাস্ত্রীয় তাহলে মতো শাস্ত্রীয়তা মো ভিতরে কি প্রকার শাস্ত্রীয়তা প্রুফ করা দরকার এবং সে সেজ আসিগালি গুরু মান সংখ্যা খুব কম থাকে ফর্মাল ট্রেনিং ইনস্টিচ্যুট কিছু নাই আমার রাজ্যের সিক্সটি থ্রে হা সঙ্গীত মহাবিদ্যালয় তেমন আজকাল কত অনুষ্ঠান হলি কতো গু বাহারে কত সিস্টমে পাঠ পড়া হেলা ଆଶା କରାଯାଉଛି ଯେ ଜିନିଷ ଆଉ ପଛେଇବନି ଆଗେଇବ ହିଁ ଆଗେଇବ ତେଣୁ ସେଇ ମୁହୂର୍ତ୍ତ ଆଜି ପଲିଟିକାଲ ୱିଲ୍ ଆସିଗଲା ଗୁରୁମାନେଙ୍କ ଭିତରେ ଲିଡ଼ରସିପ୍ ବି ଆସିଗଲା ପିଲାମାନେ ନେକ୍ସଟ୍ ଜେନେରେସନର ପିଲା ବି ପ୍ରସ୍ତୁତ ହେଇଗଲେ ଏହା ନିଶ୍ଚିତ ଆମ ଉଜ୍ଜଳତା ଉଜ୍ଜ୍ୱଳାର କାରଣ ଏଇଟା ମୁଁ ଆଉ କୌଣସି ପ୍ରକାର ହତୋତ୍ସାହିତ ନୁହେଁ ଆଉ ଗୋଟେ ବଡ଼ କଥା ଯେ ମୋ ସଙ୍ଗୀତକୁ ପରୀକ୍ଷା କରିବ କିଏ ସେ ଓଡ଼ିଶୀ ସଙ୍ଗୀତକୁ আমি গোটে অপেক্ষা করু না আমি হিন্দুস্থানী সঙ্গীত বা কুহতু হাই সে কে কেবে এগে হু আর দে টু সে আমি ক্লাসিকা মু অছু কি না তুমি সেখান সঙ্গীতরে বড় কর্ণাটক সঙ্গীতের কর্ণাটিক সঙ্গীত বড় এক্সপার্টস বড় যে এক্সপার্টস মানে ওড়শী সঙ্গীত বিষয়ে জাঁতি নি আমি তাঁর সার্টিফিকেট কে অপেক্ষা করছু মু অতিমাত্রার খুশি যে গভর্নমেন্ট চিন্তা করে পার্লা যে আগে গুরু মানে কহিলা পরে এক হেলাপরে সেগুলো অ এক হেৰাপ হ'ব কি কৰিব লোক তো চৰকাৰ কৰি থে কি ছাইটি কৰি থাকে তুমি কলে আমাক বৰ্তমানবি জানি ভাৰত চৰকাৰক কোৱা হেৰি তুমি ষ্টাম মাৰ বুলি কেতিয়া এষ্ট মাৰি ন মাৰি কিন্তু এই যে জিনিছা আমাক কেক মানৰ গোটেই বিচিত্ৰ মানসিকতাটা মতে যদি আও কি ৰামহৰ দাস বহুত আচ্ছা গাঁৱ ৰাখে ত' আমাৰ সতৰে ৰামহৰি দাস বঢ়িয়া গায় কাৰণ সেই ক'লা ଆଚ୍ଛା ଯଦି ଓଡ଼ିଶାରେ ଆପଣ କହିବେ ମୋତେ କହିବ ଭାଇ ରାମର ଦାସ ଭଲ ହମେ ଭାବୁଛେ ନା କ'ଣ ଗୋଟେ ବେଶୀ ଗୋଡ଼ ଗୋଡ଼ ହେଇପାଉଛି ଆମେ ଆମ ନିଜକୁ ଗ୍ରହଣ କରିବାର ବା ତାକୁ ଉଠାଇବାର ପ୍ରବୃତ୍ତି ଆମ ଭିତରେ ଆଜି ଯାଏ ଦେଖାଯାଇ ନାହିଁ ଆମେମାନେ ସବୁବେଳେ ଅପେକ୍ଷା କରୁଛୁ ଆମକୁ ଆଉ ଗୋଟେ କିଏ କହୁ କିଏ କାହିଁକି କହିବ କହିବେ ତା କହିବାର କ'ଣ ମୂଲ୍ୟ ଅଛି ସେଇଟା ଆମେ ବୁଝୁନା ତେଣୁ ଏମିତି ନାହିଁ ଆମ କଳାକୁ ନିଜେ ଚିହ୍ନିକି ନିଜେ ଗୌରବ କରିକିରି ନିଜ ପାଇଁ ଛାତି ଫୋଲେଇବା ଦରକାର ଯେ ମୋ କଳା ଏମିତି

মোৰ ব্যক্তিতিগত ভাৱে মই জানে লোক সবু হপি ৱিথ মাই প্ৰেজেণ্ট চিচুচন মোৰ এটা মই কৰিলে হিটা সেইটা কাহ হলানি এটা এইগো এটা ব্যক্তিগত বহুত লোকৰ ভিতৰত থাকে নাই আম হৈছিলে ভাল হয় কেতিয়া মোৰ যেতিয়া হেৰি লাগিল মই এমি গোটেই উৰিশী গুৰু হেৰি বুলি মই জীৱনৰে ভাবি নে দেখু উড়ী গুৰু সে কেন্দ্ৰ পুৰস্কাৰ ক' এই পুৰস্কাৰ ক' সেই পুৰস্কাৰ ক' এইগুড়া ক'ত আছি যা মিলা কথা মিগালিলা মি ভাল ব্যক্তিগত জীৱনৰে মই সেইবাবে ভাবে নে ମୁଁ ଯେତେବେଳେ ଯେଉଁଠି ଅଛି ମୁଁ ଠିକ୍ ଅଛି ଆଉ ଯେମିତି ଚାଲିଛି ମୋତେ ଠିକ୍ ଲାଗେ ଠିକ୍ ଚାଲିଛି ତ ଦେଖାଯାଉ କ'ଣ ହେଉଛି ଏତେ ନିରାଶାବାଦୀ ମୁଁ ଟିକେ ବି ନୁହେଁ ନିରାଶା ଟିକେ ବୋଲି କିଛି ଜିନିଷ ନାହିଁ ସଂସ୍କୃତ ଲେକ୍ଚର ସଂସ୍କୃତ ଭାଷାରେ ଲେକ୍ଚରର୍ ମୁଁ ହେଇଥାନ୍ତି କାରଣ ମୋର ସଂସ୍କୃତ ପ୍ରିୟ ସବଜେକ୍ଟ ଥିଲା ଆଉ ମୁଁ ସଂସ୍କୃତ ହିଁ ପଢ଼ିଥାନ୍ତି ସଂସ୍କୃତର ସେଇଟା ସତ ଆଉ କିଛି ହେଇନାହାନ୍ତି ବଟ୍ ଶିକ୍ଷକ ହେଇଥାନ୍ତି ଶିକ୍ଷକତା ମୋ ପାଇଁ ବେଷ୍ଟ ଉପ ବଡ଼ କଥା ହେଲା ଶରୀର ତ ନେଇକି ଆସିଛୁ ମାନେ ଶରୀରଟାକୁ ଛାଡ଼ିବାକୁ ପଡ଼ିବ ତେଣୁ ମୃତ୍ୟୁ ଅଛି ବୋଲି କୁହାଯିବ ଆଉ ଯଦି କଳାକାର କଥା କହିବେ ଜୀବନରେ ଯଦି ଆମେ ଯଥାର୍ଥରେ କଳା କିଛି ସାଧନା କରିଛେ କେବେ ବି ମରିବୁନି ମୋ ଗୁରୁ ବାଳସୁ ଦାସ କେଉଁ ଦିନରୁ ଗଲେଣି ତ ସଜୀବ ହୋଇ ବୁଲିଲା ଭଳିଆ ମୋତେ ଦେଖାଯାଉଛନ୍ତି ବର୍ତ୍ତମାନ ଗଳିରେ ତାଙ୍କ ଗୀତ ବାଜୁଛି ମଇଳା ଗଛରେ ତାଙ୍କ ଗୀତ ବାଜୁଛି କିଏ କେଉଁଠି ତାଙ୍କ ଗୀତ ଶୁଣୁଛି ତେଣୁ କଳାକାରର ଏଇଟା ଗୋଟେ ସୌଭାଗ୍ୟର କଥା ଯଦି ପ୍ରକୃତରେ ସେ ସାଧନା କରିଥିବ ଉପଯୁକ୍ତ ଦାନ ଦେଇଥିବ ମରିବନି କିନ୍ତୁ ଶରୀର ଛାଡ଼ିବାକୁ ପଡ଼ିବ କଠିନ ପ୍ରଶ୍ନ ଗୋଟିଏ ଧାଡ଼ିରେ ମୁଁ କହିଦେବି ମୁଁ ସବୁବେଳେ ଯେକୌଣସି ବିଷୟରେ ଯେକୌଣସି ପରିସ୍ଥିତିରେ ସନ୍ତୁଷ୍ଟ ଥିବା ବ୍ୟକ୍ତିଟି 브라늄